ܒܚܘܠܐ ܠܣܡܪܡܐ، ܪܡܐ ܗܘܐ ܪܫܗ ܡܘܪܡܐ، ܕܡܝܐ ܗܘܐ ܠܒܘܪܓܐ ܪܡܐ، ܣܝܦܐ ܘܡܛܠ ܪܝܡܐ. ܥܠ ܕܒܒܐ ܕܩܫ ܕܗܪܝ ܗܘܐ، ܩܐ ܡܠܐܟ̈ܐ ܚܙܝ ܗܘܐ، ܫܦܪܐ ܒܪܙܬܐ ܡܒܪܘܩܐ، ܚܪܦܘ ܬܪܝܬܐ ܡܣܡܘܩܐ. ܐܢ ܥܠܝܡ̈ܐ ܕܐܘܡܬܢ ܪܡܐ، ܒܢܛܪܐ ܠܫܡܝܪܡܐ، ܗܘ ܕܠܐ ܐܬܝ ܗܘܐ ܒܘܬ ܫܠܡܐ، ܐܝܬ ܗܘܐ ܩܬܘ ܫܘܠܡܐ. ܐܢܝ ܗܘܘ ܢܫܪܐ ܕܬܚܘܡܐ، ܝܘܡ ܥܕܘܐ ܘܡܟܘܡܐ، ܓܘܪܐ ܕܡܠܟܢ ܩܕܡܝܐ، ܒܢܝ̈ ܕܫܬܐ ܘܐܢܛܘܪ̈ܝܐ. ܐܢ ܟܦܪ̈ܐ ܥܡܘܩ̈ܐ، ܕܝܪ̈ܐ ܒܗܘܐ ܡܫܪܘܩܐ، ܟܦܪ ܢܘܪܐ ܒܕܪܝܐ، ܥܕܘܐ ܘܪܩܐ ܘܡܕܝܐ. ܐܢܝ ܓܒܪ̈ܐ ܬܚܘܡܢܝ̈ܐ، ܡܢ ܓܝܠ ܘܥܡ ܒܙܢܝ̈ܐ، ܫܪܝ ܡܛܝܐ ܘܡܛܝܪ̈ܐ، ܕܫܡܢ ܕܪܝܐ ܗܘܪܐ. ܡܘܚܒ̈ܐ، ܡܩܪܘܒܐ ܝܘܚ ܚܘܒܢ ܘܫܠܡܢ ܠܐܝܩܪܐ ܕܟܠܘܟܘܢ. ܐܝܬܠܢ ܚܕ ܦܘܪܣܬ ܐܚܪܬܐ ܕܬܦܩܚ ܥܡܘܟܘܢ ܘܐܬܚ ܓܘ ܒܬܘ̈ܬܘܟܘܢ، ܘܡܩܪܒܚ ܚܘܪܙܐ ܙܘܥܐ ܒܫܒܬܝܐ ܕܒܐܬܝܐ ܝܠܗ ܩܬܘܟܘܢ ܡܢ ܡܕܝܢܬܐ ܕܣܢ ܗܘܙܐ ܒܡܨܥܝܘܬܐ ܕܪܩܝܥܬܐ ܕAMBSAT. ܫܠܡܐ ܠܒܢܝ̈ ܐܘܡܬܝ ܡܘܚܒ̈ܐ. ܐܝܬܠܝ ܗܝܒܝ ܦܝܫܝܬܘܢ ܥܡܢ ܩܐ ܕܐܗܐ ܚܕ ܣܥܬ ܕܒܐܬܝܐ ܝܠܗ ܡܚܡܫܐ ܕܝܘܚ ܐܡܝܪܐ. ܐܢ ܐܝܬܠܘܟܘܢ ܚܕ ܒܘܩܪܐ ܝܢ ܚܕ ܡܚܫܚܬܐ، ܐܢ ܒܣܡܐ ܠܘܟܘܢ، ܡܬܢܐ Facebook، ܙܘܥܐ ܣܢ ܗܘܙܐ، ܐܙܠܝܬܘܢ ܠFacebook ܙܘܥܐ ܣܢ ܗܘܙܐ ܘܡܬܝܬܘܢ ܠܗ ܡܚܫܚܬܘܟܘܢ، ܝܢ ܐܝܬܠܘܟܘܢ ܒܘܩܪܐ ܓܪܒܚ ܓܘܒܚ ܠܘܟܘܢ. ܘܒܣܝܡܐ ܪܒܐ ܪܒܐ ܩܕ ܝܬܘܢ ܬܝܒܐ ܥܡܢ ܘܕܫܘܩܐ ܝܢ ܦܪܘܓܐ ܠܕܐܗܐ ܚܘܪܙܐ، ܡܪܐ ܕܝܘܬܪܢܐ، ܐܢܐ ܗܡܘܢܐ ܝܘܢ، ܘܒܬ ܗܘܝ ܠܢ ܚܕܟܡܐ ܗܡܙܡܝܬ̈ܐ ܘܚܕܟܡܐ ܛܒ̈ܐ ܘܚܕܟܡܐ، ܒܘܫ ܙܘܕܐ ܛܒ̈ܐ ܩܕ ܓܘܘܒ̈ܐ ܐܬܝܐ ܝܢܐ ܩܐ ܚܕܟܡܐ ܛܒ̈ܐ ܩܕ ܐܢ ܟܡܐ ܥܕܢܐ ܬܚܡܘܢܐ ܝܘܚ ܗܘܐ ܒܙܐ ܘܠܐ ܝܘܚ ܗܘܐ ܒܝܕܥܝܐ ܐܗܐ ܫܩܠܬܐ ܕܬܢܚ ܢܝܢܘܐ province، ܕܢܝܢܘܐ ܝܢ ܡܘܨܠ، ܕܐܟܝ ܢܦܠ ܠܗ ܡܘܨܠ، ܘܕܐܟܝ ܐܢܝ داعش ܝܢ ISIS ܥܒܪܘܢ ܓܘ ܕܫܬܐ ܕܢܝܢܘܐ. ܚܕܟܡܐ ܒܝܕܝܘܝ̈ܐ ܐܝܬܢ، ܙܘܠ ܫܟܠܐ ܩܕ ܗܡܙܘܡܐ ܝܢܐ ܘܐܡܪܐ ܝܢܐ ܒܣ ܕܐܢܝ ܩܘܡܝܬ̈ܐ ܘܩܡܘ ܗܘܐ ܠܗܘܢ ܘܡܢܝ ܝܗܘܐ ܣܒܒ ܕܢܦܠܬܐ ܕܡܘܨܠ ܘܥܒܪܬܐ ܓܘ ܕܫܬܐ ܕܢܝܢܘܐ ܩܕ ܒܢܝ̈ ܐܘܡܬܢ ܐܕܝܐ ܝܢܐ ܦܠܝܛܐ ܡܢ ܒܬܘ̈ܬܝܗܝ ܘܝܢܐ ܒܕܡܟܐ ܩܡ ܬܪܥܐ ܠܕܘܟܢ̈ܐ، ܓܘ caravans، ܕܘܟܢ̈ܐ ܐܚܪ̈ܢܐ، ܓܘ ܥܘܡܪ̈ܢܐ، ܓܘ ܒܬܘ̈ܬܐ ܕܐܢܫ̈ܐ. ܐܗܐ ܡܢܕܝ ܒܬ ܗܡܙܡܚ ܒܙܘ ܘܡܕܥܚ ܠܘܟܘܢ ܚܕܟܡܐ ܒܘܫ ܙܘܕܐ ܒܙܘ، ܡܢ ܣܒܒ ܚܒܪ̈ܐ ܝܢܐ ܦܠܝܛܐ ܡܢ ܐܢܫ̈ܐ ܥܠܝ̈ܐ ܩܕ ܗܡܙܘܡܐ ܝܢܐ ܒܣ ܕܐܗܐ ܡܢܕܝ. ܒܣ ܦܝܫܝܬܘܢ ܥܡܢ، ܫܪܘܣܝܢܐ ܐܕܝܘܡ ܒܚܫܒܢ ܬܦܩܬܢ ܒܬ ܗܘܝܐ ܬܦܩܬܢ ܐܕܝܘܡ ܝܠܗ ܡܢ ܠܘܝܐ ܦܘܐܕ ܓܝܘܪܓܝܣ، ܗܘ ܕܝܠܗ ܡܕܒܪܢܐ ܕܦܢܝܬܐ ܕܬܠܣܩܘܦ، ܙܘܥܐ ܓܘ ܬܠܣܩܘܦ، ܘܗܪ ܒܗܝ ܥܕܢܬܐ ܝܠܗ ܡܫܬܐܠܢܐ ܕܡܪܘܢܐ ܣܘܪܝܐ ܝܢ ܓܘܕܐ ܕܬܠܬܐ ܕܚܠܘܬܐ ܕܕܫܬܐ ܕܢܝܢܘܐ، NPU. ܝܠܗ ܡܕܒܪܢܐ، ܝܠܗ ܐܝܟ ܬܢܚ ܪܒ ܚܝܠܐ ܕܚܠܘܬܐ ܕܕܫܬܐ ܕܢܝܢܘܐ MPU. ܒܗܒܝ ܝܘܚ ܩܕ ܐܗܐ ܬܦܩܬܢ ܒܬ ܗܘܝܐ ܡܢܬܝܢܬܐ، ܗܠܒܬ ܠܐܟܐ ܣܥܬ ܫܘܚܠܦܬܐ ܝܠܗ، ܓܪܘܒܚ ܩܕ ܩܪܚ ܠܗ ܘܡܛܚ ܥܠܘܗ. ܐܝܢܐ ܓܘ ܕܐܗܐ ܡܬܚܐ ܩܕ ܒܣܦܪܚ ܐܗܐ ܬܦܩܬܢ ܦܝܫܐ ܡܘܪܝܙܬܐ ܘܝܣܘܪܢ ܦܐܫ ܒܪܝܐ ܡܢ ܠܘܝܐ ܦܘܐܕ ܓܝܘܪܓܝܣ ܓܘ ܬܠܣܩܘܦ. ܒܬ ܗܘܝܢܝ ܠܐܟܐ ܚܕܟܡܐ، ܒܬ ܡܚܙܚ ܠܘܟܘܢ ܘܡܩܪܒܚ ܠܘܟܘܢ ܚܕܟܡܐ ܛܒ̈ܐ ܘܐܝܬܢ ܚܕܟܡܐ ܫܟܠ̈ܐ ܡܢ ܬܦܩܬܐ ܕܚܘܝܕܐ ܕܢܫ̈ܐ ܕܢܗܠܐ ܩܕ ܒܬ ܦܩܢܐ ܒܚܠܘܬܐ ܕܕܫܬܐ ܕܢܝܢܘܐ ܒMPU ܒܪܫܢܐ ܠܟܡܦܐ، ܘܒܘܫ ܠܢܐ ܘܗܘܕܪܢܐ ܡܐܟܘܠܝܬ̈ܐ ܩܕ ܠܒܘܠܢܐ ܩܬܝܗܝ، ܘܒܚܙܝܐ ܝܘܚ ܩܕ ܢܫ̈ܐ ܙܐ ܒܫܩܠܐ ܝܢܐ ܓܪܐ ܥܠ ܓܢܝܗܝ ܓܘܪܐ ܘܫܪܘܟܐ ܝܢܐ ܘܦܫܘܛܐ ܝܢܐ ܐܝܕܐ ܕܗܝܪܬܐ ܩܐ ܩܪܒܬܢ̈ܐ ܘܩܐ ܣܪܒܙ̈ܐ ܕMPU. ܠܐܟܐ ܐܚܪܢܐ ܠܘܝܐ ܐܫܘܪ ܐܢܝ ܫܟܠ̈ܐ ܒܬ ܡܚܙܐ ܠܗܘܢ ܩܬܘܟܘܢ ܘܐܝܬܠܘܟ ܚܕ ܗܡܙܡܬܐ ܥܠܝܗܝ. ܝܥܢܝ ܒܚܫܒܢ ܗܝ ܗܡܙܡܬܐ ܕܗܘܡܙܡܐ ܠܢ ܫܒܬܐ ܕܥܒܪ ܡܢ ܗܘܝܬܐ ܒܗܝܓܗ ܡܝܫܘ. ܗܝ. ܩܕ ܐܡܝܪܗ ܪܘܒܐ ܠܒܝ ܡܛܠܘܒܐ ܗܘܐ ܐܢܝ ܦܥܘܢ̈ܐ ܕܢܫ̈ܐ، ܚܘܝܕܐ ܕܢܫ̈ܐ ܕܡܕܝܢܬ̈ܐ ܐܚܪ̈ܢܐ ܩܕ ܫܪܟܝ ܘܐܙܠܝ ܠMPU camp، معسكر ܕMPU، ܘܒܕܡܝܐ ܝܠܗ ܩܕ ܗܘ ܡܢܕܝ ܕܩܘܒܠ ܠܗܘܢ، ܝܥܢܝ ܕܡܓܕ ܐܢܐ ܪܒܐ ܪܒܐ ܡܨܢ ܚܨܝ ܕܐܟܝ ܬܢܝ، ܡܬܢ ܒܢܢ ܥܠ ܕܐܗܐ ܚܒܪܐ ܕܢܫ̈ܐ ܕܝܢܐ ܡܪܘ، ܣܒܒ ܗܘ ܡܢܕܝ ܕܡܪܘ ܝܢܐ ܥܒܕܘ ܝܢܐ، ܗܘܝ ܒܣܝܡ̈ܐ ܪܒܐ، ܕܡܓܕ ܡܛܝܐ ܝܢܐ ܥܠ ܝܠ̈ܐ ܙܥܘܪ̈ܐ، ܥܠ ܝܬܘܡ̈ܐ، ܥܠ ܥܣܟܪ̈ܝܐ ܕܝܢ، ܥܠ ܐܢܫ̈ܐ ܕܝܢ، ܒܬܦܩܐ ܝܢܐ ܩܐ ܛܘܦܣܐ ܡܢ ܐܬܪܐ، ܡܫܬܐܠܢ̈ܐ ܕܐܬܪܐ، ܐܢ ܝܠܗ ܓܘ ܥܝܪܩ، ܓܢܘ ܥܝܪܩ، ܒܓܕܕ، ܐܢ ܝܠܗ ܓܘ ܐܩܠܝܡܐ، ܒܬܦܩܐ ܝܢܐ ܒܐܢܫ̈ܐ ܡܢ ܩܐ ܛܘܦܣܐ United Nation، ܫܘܬܐܣ̈ܐ ܐܚܪ̈ܢܐ. So، ܗܘܝ ܪܒܐ ܒܣܝܡ̈ܐ ܕܡܓܕ ܠܐܟܐ ܚܝܫܐ ܝܢܐ ܠMPU camp، ܐܢܝ ܫܟܠ̈ܐ ܕܒܚܙܝܐ ܝܬܘܢ، ܗܠܒܬ ܕܐܟܝ ܕܐܡܝܪܢ ܬܦܩܬܐ ܝܠܗ ܩܕ ܚܘܝܕܐ ܕܢܫ̈ܐ ܕܐܬܘܪ̈ܝܐ، Assyrian Women's Union، ܚܝܫܐ ܝܢܐ ܬܦܝܩܐ ܝܢܐ، ܐܝܢܐ ܐܕܝܐ ܐܡܪܘܢ ܩܐ ܕܝܝ ܩܕ ܩܐ ܝܘܡܐ ܕܥܪܘܒܬܐ، ܥܪܘܒܬܐ ܕܒܐܬܝܐ ܝܠܗ، ܣܥܬ ܟܡܐ، ܪܒܝ ܣܬܝܦ؟ ܣܥܬ 7، ܥܪܘܒܬܐ ܕܒܐܬܝܐ ܝܠܗ ܣܥܬ 7، ܐܝܬܠܗܘܢ ܚܕ، ܕܐܟܝ ܬܢܝ ܚܕ report، ܝܥܢܝ ܐܡܦܘܪܐ ܒܚܫܒܢ ܗܘܝܐ ܝܠܗ ܒܠܫܢܐ ܕܝܢ، ܥܠ ܕܐܗܐ ܚܫܬܐ ܠMPU camp ܕܚܘܝܕܐ ܕܢܫ̈ܐ ܘܗܘܡܙܡܐ ܝܢܐ ܒܚܫܒܢ ܘܐܝܬܠܗܘܢ videos، ܒܬ ܡܚܙܝ ܠܗ ܥܪܘܒܬܐ ܝܘܡܐ ܕܣܥܬ، ܥܪܘܒܬܐ ܕܒܐܬܝܐ ܝܠܗ، ܣܥܬ 7. ܡܢܕܪܫ ܫܟܠ̈ܐ ܒܚܙܝܐ ܝܘܢ، ܣܬܝܦ، ܒܚܫܒܢ ܐܢܝ ܚܠܝܬ̈ܐ ܒܪܚܫܐ ܝܢܐ ܡܢ ܕܝܘܟ ܪܒܐ. ܚܝܝܬܘܢ، ܐܢܝ ܕܐ ܝܠ̈ܐ ܕܩܕ ܐܬܝܐ ܝܢܐ ܒܠܐ ܗܩܐ، ܒܠܐ، ܐܚܟܝ ܐܬܝܐ ܝܢܐ ܩܕ ܗܝܪܝ ܘܗܘܝ ܥܣܟܪ̈ܝܐ ܓܘ MPU، ܩܕ ܡܢ ܐܪܥܬܝܗܝ ܢܛܪܝ، ܗܘܝ ܒܣܝܡ̈ܐ، ܟܠ ܐܢܝ ܦܠܫ̈ܐ ܕܒܚܙܝܐ ܝܬܘܢ ܠܐܟܐ ܝܢ ܥܣܟܪ̈ܝܐ، ܝܢ ܕܒܝܚܐ ܕܓܢܝܗܝ ܕܡܓܕ ܩܕ ܒܐܬܝܐ ܝܢܐ ܘܠܐ ܝܢܐ ܒܝܕܥܝܐ ܡܘ ܒܬ ܗܘܝܐ. ܠܐܟܐ ܡܢܕܪܫ ܒܚܙܝܐ ܝܬܘܢ ܣܘܦܪܐ ܫܘܝܐ ܝܢܐ، ܘܡܘܕܠܐ ܒܐܟܠܐ ܝܢܐ، ܗܠܒܬ ܨܠܘܬܐ، ܘܗܕܟܐ. ܐܢܝ ܫܟܠ̈ܐ ܕܚܘܝܕܐ ܕܢܫ̈ܐ ܩܕ ܚܝܫܐ ܝܢܐ ܘܬܦܝܩܐ ܝܢܐ ܒMPU camp. ܗܘܝ ܒܣܝܡ̈ܐ. ܚܕ ܚܒܪܐ ܐܚܪܢܐ ܕܡܨܢ، ܐܢ ܚܕ ܫܟܠܐ، ܐܗܐ ܫܟܠܐ ܕܡܚܙܘܝܐ ܝܘܢ، ܐܢ ܚܙܝܬܘܢ ܗܘܐ ܒܪܚܨܐ، ܐܝܬܢ ܐܢܝ caravans، ܒܚܙܝܐ ܝܬܘܢ caravans، ܡܨܢ ܚܫܒܢ ܠܗܘܢ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ caravans. ܩܕ ܐܡܪܐ ܗܘܐ ܐܢ ܫܒܬܐ ܕܥܒܪ ܗܘܡܙܡ ܠܢ، ܐܡܪܐ ܗܘܐ ܩܕ ܐܢܝ ܡܣܟܢ̈ܐ ܟܘ 18 ܓܢܬ̈ܐ، 18 ܓܢܬ̈ܐ ܒܕܡܟܐ ܝܢܐ ܓܘ ܚܕ caravan. ܨܠܡܢ ܠܗܘܢ ܚܕ ܐܘܬܚ، ܐܚܢܢ ܠܐܟܐ ܩܐ ܛܘܦܣܐ ܐܘܬܚ ܕܡܟܐ ܕܠܐܟܐ ܕܐܡܪܝܟܐ ܩܐ ܛܘܦܣܐ ܗܘܝ ܠܗܘܢ ܚܕ ܐܘܬܚ ܕܡܟܐ، ܚܕ ܐܘܬܚ ܕܡܟܐ، 18 ܓܢܬ̈ܐ ܕܡܟܝ ܓܘܗ. ܚܕܟܐ ܙܚܡܬ ܝܠܗ، ܐܣܩܠܐ، ܐܝܬܠܝ ܗܝܒܝ ܒܬ ܗܘܝܐ ܗܝܪܬܐ ܩܬܝܗܝ ܩܕ ܡܨܝ ܙܒܢܝ ܒܘܫ ܙܘܕܐ caravans ܩܕ ܡܒܨܪܝ ܡܢ ܕܐܗܐ ܝܘܩܪܐ ܕܡܓܕ ܩܐ ܦܝܫܬܐ ܓܘ caravan، ܩܐ ܕܡܟܬܐ، ܩܐ ܟܠ ܡܢܕܝ، ܩܐ ܪܗܬܘܬܐ. ܐܢܐ ܫܟܠ̈ܐ ܕܚܙܘܩܝܐ ܕܚܘܝܕܐ ܕܢܫ̈ܐ، ܗܘܝ ܒܣܝܡ̈ܐ ܪܒܐ. ܪܒܐ ܫܦܝܪ̈ܐ ܫܡܢ̈ܐ ܝܢܐ، ܐܢܐ ܩܐ ܕܝܝ ܐܢܝ ܫܡܢ̈ܐ ܝܗܘܝ ܓܘ ܡܘܚܝ، ܕܐܟܝ ܬܢܝ، Assyrian Women's Union، ܚܘܝܕܐ ܕܢܫ̈ܐ ܕܐܬܘܪ̈ܝܐ، Assyrian Aid Society، ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ، ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، Assyrian Democratic Movement. ܪܒܐ ܫܦܝܪ̈ܐ ܫܡܢ̈ܐ، ܫܡܢ̈ܐ ܩܐ ܕܐܗܐ ܐܘܡܬܐ ܠܚܝܡܐ ܝܢܐ ܩܐ ܕܡܓܕ ܩܐ ܐܘܡܬܢ ܩܕ ܦܠܚܢܐ ܝܢܐ ܓܘ ܐܬܪܐ. ܗܘܝܬ ܒܣܝܡܐ ܪܒܐ ܠܝܐ ܐܫܘܪ. ܗܠܒܬ ܐܢܐ ܠܐܟܐ ܓܪܘܒܢ ܓܘ ܡܬܚܐ ܕܗܡܙܡܬܐ ܕܝܘܟ، ܓܪܘܒܢ ܩܕ ܩܪܝܢ ܗܘܐ ܩܐ ܠܘܝܐ ܦܘܐܕ، ܐܝܢܐ ܗܠ ܐܕܝܐ ܠܐ ܡܝܬܐ ܡܢܬܝܢܬܐ. ܐܢ ܐܝܬܢ ܚܕܟܡܐ ܛܒ̈ܐ ܐܚܪ̈ܢܐ ܩܕ ܐܝܬܠܢ ܥܠ Assyrian Democratic Movement، ܐܢܝ ܟܐ ܡܨܚ ܡܫܪܟܚ ܠܗܘܢ ܥܡܘܟܘܢ ܩܕ Okay. ܐܢܐ ܡܬܢ ܠ page. ܗܠܒܬ ܐܝܬܠܢ ܬܦܩܬܐ ܕܪܒܝ ܢܝܢܘܣ ܦܬܝܘ، ܕܝܠܗ ܢܛܪ ܪܙܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܒܕܘܪ، ܘܚܕ ܡܢ ܡܫܬܐܣܢ̈ܐ. ܐܝܢ ܒܬܦܩܐ ܝܠܗ ܒ معسكر ܝܢ camp ܕ NPU، ܚܠܘܬܐ ܕܕܫܬܐ ܕܢܝܢܘܐ، ܬܦܩܬܐ ܥܒܕ ܠܗ ܠܐܟܐ. ܐܝܢܐ ܫܟܠܐ ܘܡܩܪܘܒܐ ܝܠܗ ܚܕ ܗܡܙܡܬܐ ܝܢ ܡܡܠܠܐ ܩܬܝ ܓܘ ܗܡܙܡܬܗ، ܝܗܒܠ ܗܝܒܝ ܘܚܝܠܐ ܘܛܥܢܬܐ ܕܡܢܬܐ ܡܢ ܥܣܟܪ̈ܝܐ ܝܢ ܡܢ ܩܪܒܘܬܢ̈ܐ ܕܩܕ ܐܕܝܘܡ ܝܘܡܐ ܒܫܩܠܐ ܝܢܐ ܫܘܦܐ ܓܘ NPU، ܓܘ ܚܠܘܬܐ ܕܕܫܬܐ ܕܢܝܢܘܐ. ܠܐܟܐ ܒܚܙܝܐ ܝܘܚ ܐܢܐ ܫܟܠܐ، ܟܘܝܐ ܬܢܘܝܐ ܐܚܪܢܐ ܐܢܐ ܛܒ̈ܐ ܩܕ ܟܠܗ ܓܘ ܡܬܚܐ ܐܚܪܝܐ ܒܚܙܝܐ ܝܘܚ ܘܒܫܡܥܐ ܝܘܚ، ܟܠܗ ܝܢܐ ܒܣ ܕ NPU، ܒܘܬ ܚܠܘܬܐ ܕܕܫܬܐ ܕܢܝܢܘܐ، ܬܦܩܝܬ̈ܐ ܕܗܘܝܐ ܝܢܐ ܡܢܗ، ܗܡܙܡܬܐ ܕܪܒ ܚܝܠܐ، ܝܢ ܬܓܒܪܢܐ ܕܝܗ، ܘܦܘܠܚܢܐ ܕܩܕ ܒܪܚܫܐ ܝܢܐ ܠܩܕܡܝܐ، ܡܢ ܚܘܝܕܐ ܕܢܫ̈ܐ ܒܬܦܩܐ ܝܢܐ ܒܝܗ، ܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ ܒܪܚܫܐ ܝܢܐ، ܘܬܦܩܬܐ ܥܒܕܐ ܝܢܐ ܡܢ ܕܐܗܐ ܟܡܦܐ، ܘܡܢܝܢܐ ܕܝܗ ܩܕ ܐܚܢܢ ܡܢܕܪܫ ܠܐܟܐ ܓܘ ܕܐܗܐ ܬܦܩܬܐ ܒܚܝܠܐ ܕܐܠܗܐ ܐܢ ܗܘܚ ܡܢܬܝܢ̈ܐ، ܒܬ ܒܩܪܚ ܠܗ، ܗܠܒܬ ܗܡܫܐ ܒܘܩܪܐ ܝܘܚ ܩܕ ܟܡܐ ܝܠܗ ܡܢܝܢܐ ܕ NPU ܘܡܢ ܦܘܠܚܢܐ ܡܢ ܕܐܗܐ ܩܕ ܗܠ ܐܝܟܐ ܐܕܝܘܡ ܝܘܡܐ ܡܛܝܐ ܝܢܐ، ܘܡܢ ܥܕܢܐ ܕܩܕ ܫܘܪܐ ܠܗܘܢ ܚܕܟܡܐ ܦܝܫܐ ܟܘܝܐ ܬܢܘܝܐ ܙܘܕܐ ܡܢ ܚܕ ܫܢܬܐ، ܚܕ ܫܢܬܐ ܩܕܡ ܐܕܝܐ ܝܠܗ ܗܘܐ. ܫܘܪܐ ܠܗܘܢ ܩܕ ܗܡܙܘܡܐ ܘܒܛܠܒܐ ܗܝܪܬܐ ܡܢ ܟܠ ܒܢܝ̈ ܐܘܡܬܢ ܩܐ ܫܬܐܣܬܐ ܘܩܐ ܣܢܕܬܐ ܕ NPU، ܩܐ ܒܪܝܬܐ ܕ NPU. ܐܕܝܘܡ ܝܘܡܐ ܚܕ ܫܢܬܐ ܥܒܪܐ ܝܠܗ ܘܒܚܙܝܐ ܝܘܚ ܩܕ ܚܝܫܐ ܝܢܐ ܦܨܘܠܝܬ̈ܐ ܠܩܕܡܐ. ܐܕܝܘܡ ܝܘܡܐ ܟܡܦܐ ܦܝܫܬܐ ܝܠܗ ܒܪܝܬܐ ܘܦܝܫܬܐ ܝܠܗ ܒܢܝܬܐ، ܝܥܢܝ ܐܝܬܠܢ ܗܝܒܝ ܒܕܗܘ، ܐܝܟ ܕܐܡܪܚ، ܗܘ ܡܢܕܝ ܕܗܡܙܡܚ ܠܗ، ܬܡܡܚ ܠܗ. ܐܝܢܐ ܡܢܕܪܫ ܙܘܕܐ ܡܢ ܕܐܝܐ ܠܐ ܡܨܚ ܗܡܙܡܚ ܗܠ ܩܕ ܗܘ ܦܘܠܚܢܐ ܠܐ ܗܘܐ ܬܘܡܡܐ ܘܐܚܢܢ ܠܐܟܐ ܡܚܙܚ ܠܗ ܘܡܕܥܚ ܠܗ ܩܬܘܟܘܢ. ܚܕ ܕܢܐ ܐܝܬܢ ܡܐܟ منشور ܒܩܪܝܐ ܝܘܢ، ܝܥܢܝ ܚܕ ܡܐܟ ܡܕܥܬܐ، منشور، ܩܐ ܐܢܫ̈ܐ. ܠܐܟܐ ܗܠܒܬ ܠܘܝܐ ܓܘܢܝ ܝܢ ܝܥܩܘܒ، ܓܘ ܝܥܩܘܒ ܡܘܬܒ ܠܗ. ܐܝܐ ܗܠܒܬ ܒ5 ܒܝܪܚܐ ܗܘܐ، ܚܕ ܡܐܟ ܘܪܩܐ ܝܢ pamphlet ܒܩܪܝܐ ܝܢܐ، ܝܢ منشور. ܐܢܐ ܘܪܩܐ ܦܝܫܐ ܝܢܐ ܪܘܦܐ. ܩܡܘ ܗܡܙܡܚ ܪܒܐ ܒܣ ܕ NPU، ܒܣ ܥܣܟܪܝܐ؟ ܐܗܐ ܝܠܗ ܣܒܒܐ. ܣܒܒܐ ܝܠܗ ܐܗܐ ܒܚܙܝܐ ܝܬܘܢ منشور ܩܕ ܚܕ ܕܩܝܩܐ ܪܒܝ ܣܬܝܒ ܐܕܝܐ ܒܓܪܘܣܢ ܠܗ. Okay. So ܐܢܐ منشور ܐܗܐ، ܒܬܢܚ helicopters or ܒܛܝܪ̈ܐ ܝܢ ܐܪܦܠܢ̈ܐ ܪܦܘܝܐ ܗܘܐ ܠܢܝܢܘܐ ܝܢ ܡܘܨܠ، ܘܕܘܟܢ̈ܐ ܐܚܪ̈ܢܐ ܚܕܪ̈ܘܢܐ ܕܡܘܨܠ، ܩܕ ܕܐܬܝܐ ܚܕ ܒܐܬܝܐ ܝܘܚ ܐܚܢܢ، ܝܥܢܝ ܗܡܙܘܡܐ ܝܢܐ ܡܢ ܓܒܐ ܕܓܝܣܐ ܕܥܝܪܩ، ܒܐܬܝܐ ܝܘܚ ܘܐܚܢܘܟܘܢ ܓܪܓ ܗܝܪܝܬܘܢ ܠܢ، ܚܝܢ̈ܐ ܕܡܘܨܠ ܘܚܝܢ̈ܐ ܩܐ ܛܘܦܣܐ ܚܕܪ̈ܘܢܐ ܕܡܘܨܠ ܕܢܝܢܘܐ. ܘܐܢ ܒܣܡܐ ܠܘܟܘܢ ܠܐ ܦܠܫܝܬܘܢ ܡܢܢ، ܓܪܒܝܬܘܢ ܗܝܪܝܬܘܢ ܠܢ، ܘܩܕ ܡܚܚ ܐܢܝ، ܩܐ ܛܘܦܣܐ ܒܩܪܝܐ ܝܢܐ ISIS ܝܢ داعش، ܩܕ ܦܝܫܝ ܐܢܐ ܐܪ̈ܥܬܢ ܚܘܪܪܐ ܘܒܕܐܪ ܥܝܪܩ ܕܐܟܝ ܕܝܗܘܐ ܡܚܩܡܬܐ. So ܐܢܝ ܪܦܘܝܐ ܝܢܐ ܒܪܫܐ ܕܡܕܝܢܬܐ ܕܡܘܨܠ ܘܚܕܪ̈ܘܢܐ ܕܡܘܨܠ ܩܐ ܐܢܫ̈ܐ ܩܕ ܚܙܝ ܠܗܘܢ، ܩܕ ܝܕܥܝ ܩܕ ܦܠܫܐ ܒܐܬܝܐ ܝܠܗ، ܩܪܒܘܢܐ ܝܠܗ، ܠܐ ܝܘܚ ܒܝܕܥܝܐ ܐܝܡܢ، ܐܝܢܐ ܪܒܐ ܡܒܝܘܢܐ ܒܓܠܕܘܬܐ ܐܗܐ ܦܠܫܐ ܒܬ ܗܘܐ ܩܐ ܚܪܪܬܐ ܕܢܝܢܘܐ province، ܝܥܢܝ ܢܝܢܘܐ، ܡܘܨܠ، ܚܕܪ̈ܘܢܐ ܕܡܘܨܠ، ܐܢܝ ܕܘܟܢ̈ܐ ܩܕ ܝܢܐ ܬܡܐ. So ܐܚܟܝ ܪܒܐ ܒܚܙܝܐ ܝܬܘܢ ܗܡܙܡܬܐ ܒܙܐ ܕܥܣܟܪܝ̈ܐ، NPU، ܦܠܫܐ، ܗܕܟܐ ܡܢܕܝܢ̈ܐ، ܣܒܒ ܝܠܗ، ܣܒܒ ܡܒܝܘܢܐ ܩܪܒܘܢܐ ܝܠܗ ܩܐ ܥܕܢܐ ܕܚܪܪܬܐ، ܘܒܚܙܝܐ ܝܘܚ ܡܢ ܚܘܟܡܐ ܕܐܗܐ ܫܘܠܐ ܕܠܒܕܘ ܘܪܩܐ ܪܦܘܝܐ ܝܠܗ، ܒܐܡܪܐ ܝܠܗ ܩܕ ܐܢ ܒܣܡܐ ܠܘܟܘܢ، ܠܐ ܦܠܫܝܬܘܢ ܡܢܢ، ܐܚܢܢ ܒܐܬܝܐ ܝܘܚ ܩܐ ܕܝܘܟܘܢ ܩܕ ܦܪܩܚ ܡܢ ܕܐܢܝ ISIS، ܐܢܝ ܓܢܘܪ̈ܐ وحشية ܡܘ ܒܬ ܩܪܚ ܠܗܘܢ، ܩܕ ܕܡܓܕ ܦܪܩܚ ܠܘܟܘܢ ܡܢܗ ܘܕܥܪܐ ܡܘܨܠ ܕܐܟܝ ܕܝܗܘܐ ܡܚܩܡܬܐ. So ܐܚܟܝ ܐܡܪܢ ܗܘܐ ܩܕ ܪܒܐ ܒܫܡܥܐ ܝܬܘܢ ܒܣ ܕܐܢܝ ܡܢܕܝܢ̈ܐ، ܝܠܗ ܣܒܒ ܕܝܗ ܝܠܗ ܐܗܐ ܚܪܪܬܐ ܕܢܝܢܘܐ province، ܩܕ ܐܝܢ ܐܚܟܝ ܦܝܫܬܐ ܝܠܗ ܩܪܒܘܢܐ ܝܠܗ ܒܓܠܕܘܬܐ. ܪܒܐ ܕܘܙ. ܘܗܪ ܒܗܝ ܥܕܢܬܐ ܙܐ، ܒܘܬ ܣܒܒ ܩܘܡܝܬ̈ܐ ܕܩܕ ܩܘܡܐ ܝܢܐ ܓܘ ܐܬܪܐ ܘܩܪܒܢܬܐ ܝܠܗ ܥܠ ܚܪܪܬܐ ܕܕܫܬܐ ܕܢܝܢܘܐ، ܘܒܠܟܐ ܕܗܘܝ ܚܕ ܟܘܬܫܐ ܒܝܠ ܚܠܘܬ̈ܐ ܕISIS ܘܚܠܘܬ̈ܐ ܕܐܬܪܐ. ܡܢ ܗܕܐ ܐܗܐ ܫܢܬܐ ܙܐ ܗܠܒܬ ܒܝܕܥܝܐ ܝܘܚ ܩܕ ܩܪܒܘܢܐ ܝܘܚ ܥܠ ܝܘܡܢ̈ܐ ܕܫܢܬܐ ܚܕܬܐ ܐܬܘܪܝܬܐ، ܒܒܠܝܬܐ ܐܬܘܪܝܬܐ، ܫܢܬܐ ܕ1 ܒܢܝܣܢ. ܘܟܠ ܫܢܬܐ ܐܝܟ ܕܒܝܕܥܝܐ ܝܬܘܢ، ܟܐ ܡܩܪܒܚ ܗܘܐ ܡܝܙܠܬܐ ܕ1 ܒܢܝܣܢ ܓܘ ܐܬܪܐ ܕܐܒܗ̈ܬܢ ܓܘ ܓܪܒܝܐ، ܫܩܠܐ ܗܘܐ ܫܘܦܐ، ܘܗܪ ܒܗܝ ܥܕܢܬܐ ܟܐ ܫܩܠܐ ܗܘܐ ܫܘܦܐ ܓܘ ܩܢܛܪܘܢ ܙܘܥܐ ܓܘ ܙܝܘܢܐ، ܐܝܢܐ ܫܢܬܐ ܕܥܒܪ ܘܐܗܐ ܫܢܬܐ ܒܘܬ ܕܐܗܐ ܣܒܒ ܡܝܙܠܬܐ ܠܐ ܝܠܗ ܫܩܠܬܐ ܫܘܦܐ، ܘܚܕܐ ܓܗܐ ܐܚܪܬܐ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܒܛܠܒܐ ܝܠܗ ܡܢ ܟܠ ܒܢܝ̈ ܐܘܡܬܢ ܘܦܪܝܫܐܝܬ ܦܥܘܢ̈ܐ ܕܙܘܥܐ ܓܘ ܓܠܘܬܐ ܓܘ ܐܬܪܐ ܕܐܡܪܝܟܐ ܘܗܪ ܒܗܝ ܥܕܢܬܐ ܝܘܪܘܦ ܩܕ ܡܢ ܓܒܐ ܕܡܙܝܚܬܐ ܝܢ ܦܠܛܬܐ ܕܒܬ ܫܘܦܐ ܕܦܠܛܝ ܡܝܙܠܬܐ ܓܘ ܐܬܪܐ ܒܬ ܦܠܛܝ ܐܝܟ ܚܕ ܬܓܠܝܬܐ ܦܘܠܝܛܝܩܝܬܐ ܘܛܠܒܬܐ ܕܚܩܘܝܬ̈ܐ ܘܗܝܪܬܐ ܡܢ ܚܠܘܬ̈ܐ ܕܕܘܢܝܐ، ܡܢ ܚܠܘܬ̈ܐ ܬܒܝܠܝ̈ܐ ܩܐ ܡܛܝܬܐ ܥܠ ܣܢܝܩܘܝܬ̈ܐ ܕܒܢܝ̈ ܐܘܡܬܢ ܓܘ ܐܬܪܐ ܕܐܒܗ̈ܬܢ، ܩܕ ܒܗܝܒܝ ܝܘܚ ܩܕ ܠܐܟܐ ܙܐ ܐܘܦ ܐܚܢܢ ܒܬ ܗܘܝ ܠܢ ܚܕ ܣܗܡܐ ܓܘ ܒܟܬܒܬܐ ܘܒܛܠܒܬܐ ܒܡܡܛܝܬܐ ܕܩܠܢ ܘܛܠܒܬܐ ܕܗܝܪܬܐ ܩܐ ܒܢܝ̈ ܐܘܡܬܢ ܓܘ ܐܬܪܐ ܕܐܒܗ̈ܬܢ. ܒܚܫܒܢ ܓܪܒܚ ܠܗ، ܗܐ، ܓܗܐ ܐܢܐ ܠܝܬ ܠܝ ܚܕ ܚܒܪܐ، ܠܐ ܝܠܗ ܒܐܬܝܐ ܡܢ ܠܘܝܐ ܦܐܬ. ܒܚܫܒܢ ܐܢ ܣܬܝܒ ܗܝܪܢ ܗܘܐ ܡܢܢ، ܐܙܠܚ ܥܠ ܚܕ ܡܢܝܚܬܐ ܟܪܝܬܐ ܩܕ ممكن ܡܨܚ ܩܪܚ ܠܗ ܒܚܕ ܐܘܪܚܐ ܐܚܪܬܐ. ܒܣܝܡܐ ܪܒܐ. ܩܕ ܦܝܫܝ ܬܡܐ. ܒܟܬܒܐ ܘܬܫܥܝܬܐ ܘܒܪܘܚܐ ܘܕܡܐ. ܐܣܝܪ̈ܐ ܒܐܪܥܐ ܘܒܪܘܡܪܡܐ. ܩܕ ܚܝܚ ܐܚܢܢ ܝܪܝܫܐ ܪܡܐ. ܐܬܪܐ ܕܐܠܗܝ، ܐܬܪܐ ܩܕܝܫܐ. ܣܘܦܝܐ ܒܐܝܕܬ̈ܐ ܬܪܘܡܐ ܒܝܫܐ. ܗܡܫܐ ܒܝܢ ܠܙܕܩܝ ܦܝܫܐ. ܝܠܗ ܓܪܘܒܐ ܕܪܚܩܢܝ ܡܢ ܢܝܫܐ. ܦܠܝܛܐ ܡܢ ܐܬܪܐ ܦܫܝܡܐ ܘܕܘܪܕܝܐ. ܠܙܘܥܐ ܐܝܕܗ ܟܠܗ ܒܝܗ. ܗܕܟܐ ܡܘܕܝ ܠܗܘܢ ܐܢ ܟܗܢ̈ܐ ܘܢܒܝ̈ܐ. ܕܩܠܬ ܘܚܒܪ ܒܬ ܫܬܚ ܡܝ̈ܐ. ܛܘܠܐ ܕܐܘܡܬܝ ܛܡܐ ܒܐܠܦܐ. ܝܠܗ ܒܬܘܣܚܐ ܐܢ ܒܢܘܢ̈ܐ ܕܐܪܥܐ. ܫܘܠܘܢ ܬܠܡ ܠܗܘܢ ܓܘܢܓܪ̈ܐ ܘܡܪܥܐ. ܠܐ ܛܝܪ ܒܓܡܝ ܚܘܬ ܓܘܠܦܐ ܕܙܘܥܐ. ܪܒܛܢܐ ܕܙܘܥܐ ܡܕܡܪܐ ܡܠܝܐ، ܥܠ ܕܐܢ ܛܘܪ̈ܢܐ ܕܒܝܬ ܢܗܪܝܢ ܟܠܝܐ. ܕܫܡܢ ܒܝܬ ܫܡܐ ܒܬ ܦܝܫܝ ܒܢܝܐ، ܠܐ ܝܢܐ ܒܝܕܥܝܐ ܐܪܥܐ ܢܨܪܝܐ. ܐܪܥܐ ܢܨܪܝܐ. ܒܕܝܪܐ ܝܘܚ ܥܡܘܟܘܢ ܡܢܕܪܫ، ܒܚܫܒܢ ܒܬ ܗܘܝ ܠܢ ܝܣܘܪܐ ܩܐ ܩܘܪܒܐ ܒܬ 15 دقيقة ܐܚܪ̈ܢܐ ܡܢ ܐܬܪܐ. ܩܐ ܕܐܢܝ 15 دقيقة ܐܢܐ ܐܝܬ ܠܝ ܚܕܐ ܗܡܙܡܬܐ ܡܩܪܒܢܗ ܩܐ ܕܝܘܟܘܢ. ܗܡܙܡܬܝ ܝܠܗ ܒܘܬ ܕܢܦܠܬܐ ܕܡܘܨܠ، ܬܢܚ ܢܝܢܘܐ، ܘܗܪ ܒܕܗܝ ܥܕܢܐ ܕܐܟܝ ܕܫܬܐ ܕܢܝܢܘܐ ܦܝܫܠܗ ܣܘܦܩܬܐ ܡܢ ܒܢܝ̈ ܐܘܡܬܢ ܘܐܢܝ ISIS ܝܢ داعش ܥܒܪܘܢ ܥܠܗ. So ܬܪܝ ܣܗܡ̈ܐ ܝܠܗ، ܗܘ ܣܗܡܐ ܩܕܡܝܐ ܝܠܗ ܕܐܟܝ ܡܘܨܠ ܢܦܠܗ، ܗܘ ܣܗܡܐ ܕܬܪܝ ܝܠܗ ܕܫܬܐ ܕܢܝܢܘܐ ܕܐܟܝ ܦܝܫܠܗ ܫܩܝܠܬܐ ܒܝܕ ISIS ܘداعش. So ܩܐ ܣܗܡܐ ܩܕܡܝܐ، ܐܝܬܢ ܚܕ ܕܢܐ ܬܦܩܬܐ ܪܒܐ ܐܢܢܩܝܬܐ ܩܕ ܗܘܐ ܠܗ ܡܢ ܪܫܐ ܕܘܙܝܪ̈ܐ ܕܕܥܒܪ، ܢܘܪܝ ܐܠܡܠܟܝ. So ܪܫܐ ܕܘܙܝܪ̈ܐ ܕܕܥܒܪ ܢܘܪܝ ܐܠܡܠܟܝ، ܗܠܒܬ ܝܗܘܐ ܐܝ ܥܕܢܬܐ ܘܙܝܪ ܢܦܠܬܐ ܕܡܘܨܠ، ܘܚܒܪܐ ܩܨܐ ܐܝܬܠܗ ܩܕ ܕܐܟܝ ܩܘܡ ܠܗ، ܡܘ ܗܘܐ ܠܗ، ܡܢ ܡܝ ܗܘܡܙܡ ܠܗ. So ܐܢ ܒܣܡܐ ܠܘܟܘܢ ܡܫܡܥܝܡܘܢ ܠܕܐܝܐ interview، ܩܘܪܒܐ ܒܬ 6 دقيقة 54 ܦܠܐ، 6 دقيقة. ܗܡܙܘܡܐ ܝܠܗ ܠܐܟܐ، ܐܡܪܐ ܝܠܗ ܡܢܝ ܝܗܘܐ، ܡܐ ܝܗܘܐ ܣܒܒ ܕܢܦܠܬܐ ܕܡܘܨܠ. ܐܢܐ ܠܐ ܝܘܢ ܐܡܪܐ، ܝܥܢܝ ܩܨܐ ܗܘ ܐܡܪܐ ܝܠܗ ܓܘ ܕܐܗܐ interview. ܚܪܬܐ ܕܐܗܐ ܒܬ ܐܙܠܢ ܥܠ ܕܫܬܐ ܕܢܝܢܘܐ ܘܕܐܟܝ ܗܘܐ ܠܗ، ܒܢܝ̈ ܐܘܡܬܢ ܦܠܝܛ ܠܗܘܢ ܘܥܪܩ ܠܗܘܢ ܩܡ ISIS ܥܒܪܝ ܗܘܘ. So ܪܒܝ ܣܬܝܦ، ܐܕܝܐ ܡܬܢ ܐܗܐ video ܩܡܬܐ، ܡܚܠܝܬܐ ܪܒܐ ܝܠܗ ܒܠܫܢܐ ܕܥܪܒܝܬ، ܚܪܬܐ ܐܢܐ ܒܓܪܒܢ ܚܕܟܡܐ ܡܢܕܝܢ̈ܐ ܩܕ ܐܢܢܩܝܐ ܝܢܐ ܒܬܢܢ ܠܗܘܢ ܩܐ ܕܝܘܟܘܢ ܐܢ ܐܢܫ̈ܐ ܕܠܐ ܝܕܥܝ ܠܫܢܐ ܕܥܪܒܝܬ. ܡܬܢ full screen ܐܕܝܐ ܩܐ ܕܝܘܟ. ܗܝ ܒܝܕܘܢ HD. ܗܝ. ܠܐ ܝܠܗ ܪܒܐ ܨܦܝܬܐ، ܐܝܢܐ ܩܠܐ ܨܦܝܝ ܝܠܗ ܒܚܫܒܢ. يعني أصدرت تقريرا حول المسؤولية حول سقوط مدينة الموصل. في هذا التقرير ورد اسمكم في لائحة المسؤولين عن سقوط الموصل. كيف تردون على هذا؟ ما صدر تقرير. ما صدر تقرير من اللجنة بتحميل أحد مسؤولية، إنما طرف من اللجنة ولأغراض سياسية وخلافات أراد أو كتب مشروع تقرير أو قرار ورفضته اللجنة ورفضه مجلس النواب. إذن اللجنة ما انتهت إلى تحميل أحد المسؤولية وأحيل الملف للقضاء. ثانيا، هذه اللجنة مع الأسف الشديد لأنها أدخل فيها خلافات وسياسة، فقدت الجانب المهني، لأن هذه معركة، ويتحمل المسؤولية في المعارك المباشر الميداني الذي يتولى إدارة المعركة، يخون، يتخاذل، ينجح، يفشل. يدخل فيها السؤال: هل كانت هناك قوات كافية، أسلحة غير موجودة، خطط، إلى غير ذلك من أمور؟ لكن تحميلها باتجاهات سياسية يفسد عملية البحث. ثانيا، احنا شكلنا لجنة في وقتها، واللجنة حملت مسؤولية لبعض القادة والضباط. مثلا، من الطبيعي أن يتحمل مسؤولية قائد الفرقة الثالثة الذي انسحب وترك فرقته قبل هجوم داعش. هذا الذي يتحمل مسؤولية. مثلا، يتحمل مسؤولية قائد الفرقة الرابعة اللي هو أيضا كردي، وترك الفرقة الرابعة وداعش دخلت إلى تكريت وصارت جريمة سبايكر بسبب انسحاب قائد الفرقة وتفتت الفرقة الرابعة، وصارت جريمة سبايكر. هذا يتحمل مسؤولية. يتحمل مسؤولية مدير الشرطة اللي عنده 40,000 شرطي ولم يطلق رصاصة واحدة. هذا يتحمل مسؤولية. وهكذا. الجانب الآخر الذي ينبغي البحث عنه، وهو هذا اللي خوف البعض في اللجنة، من الذي خطط؟ لأن الموصل ما صار فيها قتال. قتال ما صار. الجيش الموجود كافي، القوات اللي حشدناها كافية، 40,000 شرطي، فرقة كبيرة للشرطة الاتحادية، فرقتين عسكرية، قادرة على أن تكسر أي قوة أخرى، فكيف بمجموعة هزيلة من داعش؟ هل تعتبرها مؤامرة؟ نعم، مؤامرة مدبرة، وكانت إحدى واجهاتها هو الاعتصامات اللي صارت بالموصل والاعتصامات اللي بالأنبار، وكانت خطة مدبرة تم الاتفاق عليها بين مكونات بقايا البعثيين والنقشبندية وما سموا أنفسهم ثوار العشاير والمجلس العسكري وداعش أيضا معهم، اجتمعوا في تركيا، ثم كانت غرفة العمليات في أربيل. وقلت هناك غرفة عمليات في أربيل، فرد علي رئيس الإقليم قال: هؤلاء مظلومين وإحنا آويناهم. كانوا يجتمعون ويخططون، والخطة كانت قائمة على أن الأكراد الإقليم، يعني مو كل الأكراد حتى لا نظلمهم، يوجه أمر إلى الكرد الموجودين بهذه الفرق بالانسحاب، وفعلا وجه لهم أمر، والأمر موجود النص ماله، وانسحبوا وما قاتلوا أبدا، تحت عنوان أن داعش اجت تقاتل الشيعة والمالكي، ما تقاتل الأكراد. السنة أيضا بسبب اختراقات حزب البعث والمحافظة والحكومة المحلية، المحافظ ومعه مجموعة أخرى، أيضا صدرت لهم أوامر وانسحبوا. فانسحب في آن واحد من 80 إلى 85% من الجيش الموجود. الشرطة كاملا ما تدخلوا، لأنه موالين للمحافظ، والمحافظ هو كان عنده تنسيق مع داعش. وقائد الفرقة الثالثة انسحب، هرب، وقائد الفرقة الرابعة هرب، وبقية ضباط آخرين أقل من مستوى قيادة فرقة انسحبوا. لكن السيد البرزاني يقول بأنه قد، يعني، وجه رسائل لكم قبل هجوم داعش على الموصل، وقال أخبركم باحتمال، يعني، شن هجوم على الموصل من قبل داعش. هل هذا صحيح؟ هذه محاولة حتى يغطي على الأمر الذي أصدره بالانسحاب وعدم مقاتلة داعش، وعلى القيادات الكردية اللي تخاذلت وهربت. لم يتصل بي أبدا، لأنه ليس بيني وبينه اتصال، قطيعة عندنا. فلما نفيت أنه متصل بي، قال: لا، أنا بلغت السفير الأمريكي والسيد عمار الحكيم. أنا ما اتصل بي لا السفير الأمريكي ولا السيد عمار الحكيم. الآن إذا ما بس نعم، نعم، تفضل. أكمل لك. هذا كلها محاولة خلط أوراق. أنا طلبت منه أن يساعدنا في الهجوم بأن يحرك قوات بيشمركة. وكلفت وكيل وزير الداخلية واتصل مع وزير البيشمركة، وزير داخلية الإقليم، قال له يكون آخذ موافقة مسعود البرزاني، واليوم ليل وبكرة الصبح. الصبح قال ما نقدر، لأن احنا عندنا مشاكل مع الحكومة المركزية يكون تنحل. فلا خبرني عن وجود خطة ولا أبدى استعداد للمشاركة، بل طلبنا منه المشاركة ورفض، وما خبرني عن أي شيء موجود. أما مبدأ الموصل، الموصل مو أول مرة سقطت، سقطت في زمن بريمر، سلموا الشرطة كلهم، والموصل ساقطة منذ فترة في ظل الحكومة المحلية. كانوا يجتمعون القاعدة والعصابات في مكتب المحافظ، والمحافظ بنفسه كان بسياراته يودي أكل وإطعام للمتظاهرين المعتصمين. وداعش والقاعدة تأخذ رشاوى وخاوات من كل الشركات والمحلات وبعلم المحافظ. لما نضربهم يعملون فرد ضجة أن جيش شيعي إجا ضرب السنة، وعملوا حملة شديدة على الجيش، أسقطوا هيبة الجيش في الموصل على أساس هذا جيش مجوسي، جيش صفوي، جيش شيعي، جيش مالكي. فالمحافظة من زمان، وأنا رحت لها مرة واعتقلت 3000 واحد من عندهم، وما تعالجت القضية لأن الحكومة المحلية متواطئة معهم، وكانوا أهل الموصل يشتكون عندي. طيب، الآن إذا أصرت بعض الأطراف البرلمانية وبعض Okay، ܪܒܝ، ܐܝܐ ܦܪܩ ܠܗ. So، ܠܐܟܐ ܐܢ ܐܢܫ̈ܐ ܠܐ ܝܢܐ ܒܝܕܥܐ ܠܫܢܐ ܕܥܪܒܝܬ، ܡܨܢ ܐܚܟܝ ܚܕܟܡܐ ܢܘܩܙ̈ܐ ܬܢܢ ܠܗܘܢ، ܩܕ ܡܘܨܠ ܝܗܘܐ ܟܘܟܒܢܬܐ ܬܢܚ ܒܥܣܟܪ̈ܝܐ ܘܒܦܘܠܝܣ̈ܐ. ܥܣܟܪ̈ܝܐ ܐܝܬ ܗܘܐ ܬܪܝ ܥܕܢ̈ܐ، ܕܬܠܬܐ ܘܐܪܒܥܐ ܒܩܪܝܐ ܝܠܗ ܡܐܟ battalions، ܩܕ ܝܢܐ ܒܐܠܦ̈ܐ ܥܣܟܪ̈ܝܐ، ܬܪܝ battalions، ܓܘܪ̈ܢܐ ܕܐܢܝ battalions، ܗܠܒܬ ܓܢܪܠܐ ܕܝܗ ܝܗܘܐ ܩܘܪܕܝܐ، ܦܘܠܝܣ̈ܐ ܝܗܘܐ ܩܘܪܒܐ ܕ40,000 ܦܘܠܝܣ̈ܐ، 40,000، ܘܪܫܐ ܕܦܘܠܝܣ̈ܐ ܗܘ ܝܗܘܐ governor، ܩܕ ܝܠܗ نجفي، ܩܕ ܝܗܘܐ governor ܕنينوى، نينوى province. ܗܠܒܬ ܩܡ ܠܐ ܐܬܝ ܗܘܐ ISIS، ܬܪܘܢܬܝ ܓܢܪ̈ܠܐ ܩܕ ܝܗܘܐ ܩܘܪܕܝܐ ܒܥܪܩܐ ܝܢܐ ܠܐܪܒܝܠ، ܘ70% ܡܢ ܥܣܟܪ̈ܝܐ ܒܓܪܫܐ ܝܢܐ ܓܢܝܗܝ ܘܒܥܪܩܐ ܝܢܐ، ܒܫܒܩܐ ܝܢܐ ܟܠ، ܗܠܒܬ ܐܗܐ ܫܡܝܥ ܒܙܘܢ ܠܐ ܝܘܚ ܒܝܕܥܝܐ ܡܢܝ ܝܢܐ، ܡܢܝ ܝܠܗ ܠܐܟܐ ܘܡܐ ܝܠܗ ܦܘܠܚܢܐ، so ܐܢ ܐܕܝܐ ܒܝܕܥܝܐ ܝܘܚ، ܒܫܒܩܐ ܝܢܐ ܐܢܝ ܟܟ̈ܐ، ܐܛܢܒܝܠ̈ܐ ܕܥܣܟܪ̈ܝܐ ܡܢܕܝ ܟܠܗ ܒܫܒܩܐ ܝܢܐ ܬܡܐ ܒܥܪܩܐ ܝܢܐ. ܦܘܠܝܣ̈ܐ، 40,000 ܦܘܠܝܣ̈ܐ، ܚܕ ܥܕܢܐ ܡܪܐ ܦܘܫܢܓ ܠܐ ܡܚܝ ܠܗܘܢ، ܡܢ ܣܒܒ نجفي ܩܕ ܝܗܘܐ ܚܕ ܡܢ ܕܣܬܐ ܬܢܚ ܝܢ ܐܢܝ ܐܢܫ̈ܐ ܩܕ ܒܥܝ ܗܘܘ ܡܘܨܠ ܦܝܫܐ ܗܘܐ ܢܦܝܠܬܐ ܒܝܕ ܐܢܝ ܪܘܝܗܝܐ ISIS ܝܢ داعش. So ܣܒܒ ܕܢܦܠܬܐ ܕܡܘܨܠ ܝܗܘܐ نجفي، ܘܐܢ ܬܪܝ ܓܢܪ̈ܠܐ ܩܕ ܒܥܪܩܐ ܝܢܐ ܠܐܪܒܝܠ. ܚܪܬܐ ܐܡܪܐ ܝܠܗ ܩܕ ܓܪܘܒܐ ܝܠܗ، ܗܡܙܘܡܐ ܝܠܗ ܡܢ إقليم ܕكردستان، ܩܕ ܐܢ ܡܨܝ ܗܝܪܝ ܠܗܘܢ ܒܦܠܫ̈ܐ ܦܫܡܪܓܐ، ܩܕ ܒܠܝܠܐ ܕܡ ܒܬܪ ܒܫܩܠܐ ܝܢܐ ܡܘܨܠ، ܡܚܝܐ ܠܗ ܬܠܦܘܢ ܢܘܪܝ ܐܠܡܠܟܝ ܩܕ ܝܠܗ ܪܫ ܘܙܝܪ̈ܐ، ܩܕ ܡܨܝܬܘܢ ܗܝܪܝܬܘܢ ܠܢ، ܐܡܪܐ ܝܢܐ ܩܐ ܕܝܗ ܩܕ ܐܕܝܐ ܒܠܝܠܐ ܝܠܗ، ܩܕܡܬܐ ܕܐܢ ܗܘܝܐ ܒܗܡܙܡܚ ܡܢ مسعود برزاني ܘܒܡܕܥܚ ܠܘܟ. ܘܐܡܪܐ ܚܪܬܐ ܒܬܪ ܕܐܝܢ ܗܝܟ ܗܡܙܡܬܐ ܠܐ ܝܠܗ. ܗܠܒܬ ܐܢܐ ܠܐ ܝܘܢ ܐܡܪܐ، ܐܝܐ ܐܚܟܝ ܓܪܘܒܢ ܗܡܙܡܝܬ̈ܗ ܩܐ ܕܝܘܟܘܢ ܬܪܓܡܢ ܠܗܘܢ ܠܫܢܐ ܕܝܢ. So، ܒܬܚܡܢܬܐ ܕܢܘܪܝ ܐܠܡܠܟܝ ܐܡܪܐ ܐܝܐ ܝܗܘܐ ܚܕ ܥܕܢܐ ܒܩܪܝܐ ܝܠܗ مؤامرة، ܝܥܢܝ ܚܕ ܡܢܕܝ ܡܘܪܝܙܐ ܩܐ ܢܦܠܬܐ ܕܡܘܨܠ ܩܐ ܪܒܐ ܥܕܢܐ، ܘܐܝܐ ܩܘܨܪܬܐ ܦܝܫܬܐ ܗܘܐ ܒܘܫܠܬܐ ܓܘ ܐܪܒܝܠ، ܐܘ ܦܨܬ ܐܘ ܐܡܪܐ ܝܠܗ، ܠܐ ܝܠܗ ܬܚܡܢܬܐ ܕܝܝ، ܐܝܢܐ ܬܚܡܢܬܐ ܘܗܡܙܡܬܐ ܝܠܗ ܕܢܘܪܝ ܐܠܡܠܟܝ ܩܕ ܗܝ ܥܕܢܬܐ ܝܗܘܐ رئيس الوزراء. ܐܝܐ ܢܦܠܬܐ ܕܡܘܨܠ ܕܝܠܢ ܕܐܟܝ ܗܘܐ ܠܗ. ܐܕܝܐ ܒܬ ܐܬܚ ܥܠ ܢܦܠܬܐ ܕܕܫܬܐ ܕܢܝܢܘܐ، ܐܘܪ ܕܐܟܝ ܘISIS ܥܒܪܗ ܕܫܬܐ ܕܢܝܢܘܐ ܘܡܘ ܝܗܘܐ ܣܒܒܗ. ܐܝܬܠܝ ܠܐܟܐ ܚܕ ܥܕܢܐ، ܬܪܝ ܫܒ̈ܬܐ ܝܢ ܚܕ 10 ܝܘܡܢ̈ܐ، 10 ܝܘܡܢ̈ܐ ܩܕܡ ܢܦܠܬܐ ܕܕܫܬܐ ܕܢܝܢܘܐ. ܗܠܒܬ ܐܗܐ ܓܘ ܝܪܚܐ ܕ5 ܗܘܐ ܠܗ، May، ܡܘܨܠ ܢܦܠ ܠܗ. ܚܪܬܐ ܓܘ ܐܒ ܝܢ ܛܒܚ، ܕܫܬܐ ܕܢܝܢܘܐ، ܬܪܝ ܒܚܫܒܢ ܒܛܒܚ ܕܫܬܐ ܕܢܝܢܘܐ ܥܒܪܗܘܢ ܠܕܫܬܐ ܕܢܝܢܘܐ. ܐܝܢܐ 10 ܝܘܡܢ̈ܐ ܩܕܡ ܗܕܐ، ܐܢ ܪܒܝ ܣܬܝܦ ܡܚܙܬ ܠܗ ܐܝܐ، ܝܥܩܘܒ، ܓܝܘܪܓܝܣ ܝܥܩܘܒ ܩܕ ܝܠܗ ܓܘܢܝ ܐܚܢܢ ܝܕܥܚ ܠܗ، ܒܟܬܒܐ ܝܠܗ ܥܠ Facebook ܩܐ ܐܢܫ̈ܐ ܩܕ ܐܝܬܢ ܚܕ، ܬܢܚ قرار ܝܢ ܚܕ ܥܕܢܐ، ܩܛܥܬܐ ܡܢ ܚܘܟܡܐ ܕܐܩܠܝܡܐ ܩܕ ܟܟ̈ܐ ܕܐܢܫ̈ܐ ܐܝܬܠܗܘܢ ܟܟ̈ܐ ܓܘ ܒܬܘ̈ܬܐ ܓܪܓ ܦܝܫܝ ܝܗܒܐ ܩܐ ܐܢܫ̈ܐ ܕܚܘܟܡܐ. ܝܥܢܝ ܡܥܢܝܐ ܝܠܗ ܒܫܩܠܝ ܠܗܘܢ ܟܟ̈ܐ ܕܐܢܫ̈ܐ. ܘܒܫܩܠܝ ܠܗܘܢ ܟܟ̈ܐ ܕܐܢܫ̈ܐ ܓܘ ܟܠ ܐܩܠܝܡܐ، ܘܒܘܫ ܙܘܕܐ ܓܘ ܕܫܬܐ ܕܢܝܢܘܐ. ܓܪܓ ܐܢ ܐܢܫ̈ܐ ܐܝܬܠܗܘܢ ܟܟ̈ܐ ܓܪܓ ܝܗܒܝ ܠܗܘܢ ܩܐ ܚܘܟܡܐ. ܠܐܟܐ ܠܘܝܐ ܝܥܩܘܒ، ܓܝܘܪܓܝܣ ܝܥܩܘܒ ܐܡܪܐ ܝܠܗ ܩܕ ܐܢܐ ܡܚܫܘܚܢ ܩܕ ܟܟܘܟܘܢ ܠܐ ܝܗܒܝܬܘܢ ܠܗܘܢ ܡܢ ܣܒܒ ܝܘܚ ܓܘ ܚܕ ܦܠܫܐ ܐܕܝܐ، ܐܢܝ ܪܘܝܗܝ̈ܐ ܘܕܥܫ، ISIS ܝܢܐ ܪܒܐ ܩܘܪܒܐ ܡܢ ܕܫܬܐ ܕܢܝܢܘܐ. ܐܚܢܢ ܠܐܙܡ ܝܠܗ ܟܟܢ ܚܡܚ ܠܗܘܢ ܩܕ ܥܒܕܚ دفاع، ܝܥܢܝ ܡܢ ܓܢܢ، ܩܕ ܠܐ ܐܬܝ ܥܠܢ، ܘܐܡܨܚ ܡܢ ܢܛܪܚ ܠܗܘܢ ܐܪܥܬܢ، ܒܬܘ̈ܬܢ ܓܘ ܕܫܬܐ ܕܢܝܢܘܐ. ܘܐܡܪܐ ܝܠܗ ܩܐ ܒܢܝ̈ ܐܘܡܬܗ ܩܕ ܠܐ ܝܗܒܝܬܘܢ ܟܟܘܟܘܢ ܩܐ ܐܢܫ̈ܐ ܕܡܪܐ ܝܢܐ، ܓܪܓ ܟܟܘܟܘܢ ܡܕܥܪܝܬܘܢ ܠܗܘܢ ܥܠ ܒܪܝܐ ܩܐ ܚܘܟܡܐ ܝܗܒܝܬܘܢ ܠܗܘܢ. So 10 ܝܘܡܢ̈ܐ ܩܕܡ ܕܫܬܐ ܕܢܝܢܘܐ ܦܝܫܐ ܗܘܐ ܫܩܝܠܬܐ، ܠܐܟܐ ܒܚܙܝܐ ܝܘܚ ܩܕ ܗܡܙܘܡܐ ܝܠܗ ܝܥܩܘܒ، ܓܝܘܪܓܝܣ ܝܥܩܘܒ، ܩܕ ܝܠܗ ܗܕܡܐ ܕܦܪܠܡܢܬ ܕܐܩܠܝܡܐ، ܒܗܝ ܥܕܢܐ ܝܠܗ ܚܕ ܡܢ ܗܕܡ̈ܐ ܕܦܩܕܘܬܐ، ܐܡܪܐ ܝܠܗ ܩܕ ܠܐ ܝܗܒܝܬܘܢ ܟܟܘܟܘܢ. ܒܝܕܥܝܐ ܝܠܗ ܒܣ ܡܘ ܗܡܙܘܡܐ ܝܠܗ، ܘܒܝܕܥܝܐ ܝܠܗ ܡܘ ܒܬ ܩܘܡ ܡܒܝܘܢܐ. ܓܘ ܕܐܗܐ ܩܕ ܝܠܗ ܚܙܝܬܘܢ ܠܗ، ܪܒܝ ܣܬܝܦܢ ܡܚܙܝܬ ܠܗ date ܕܝܗ، تاريخ ܕܝܗ ܒܚܙܝܬܘܢ، July 22nd, 2014. So 10 ܝܘܡܢ̈ܐ، 10 ܝܘܡܢ̈ܐ، ܩܘܪܒܐ ܕ10 ܝܘܡܢ̈ܐ ܩܡ ܠܗ ܥܒܪܝ ܗܘܘ ܓܘ ܕܫܬܐ ܕܢܝܢܘܐ ܒܢܝ̈ ܐܘܡܬܢ ܥܪܩܝ ܗܘܘ. ܚܪܬܐ، ܡܘ ܝܠܗ ܩܘܘܡܐ ܒܬܪ 10 ܝܘܡܢ̈ܐ؟ ܠܝܠܐ ܕ2 ܒܛܒܚ ܬܢܝ، 3 ܒܛܒܚ، ܦܫܡܪܓܐ ܩܕ ܝܗܘܐ ܢܛܘܪܐ ܕܕܫܬܐ ܕܢܝܢܘܐ ܘܣܢܓܪ، ܕܘܙ، ܝܙܝܕܝ̈ܐ ܓܘ ܣܢܓܪ ܘܒܢܝ̈ ܐܘܡܬܢ ܓܘ ܕܫܬܐ ܕܢܝܢܘܐ، ܦܫܡܪܓܐ ܝܗܘܐ ܢܛܘܪܐ ܩܕ ܫܘܠܐ ܝܗܘܐ ܢܛܪܬܐ ܕܒܢܝ̈ ܐܘܡܬܢ ܬܡܐ ܩܕ ܠܐ ܐܬܐ ܚܕ ܚܘܙܕܓܐ ܥܠܝܗܝ ܡܢ ܚܕ ܚܝܠܐ. ܒܚܙܝܐ ܝܘܚ ܒܠܝܠܐ ܒܓܪܫܐ ܝܢܐ withdrawal، ܝܥܢܝ ܒܓܪܫܐ ܝܢܐ ܡܢ ܐܪ̈ܥܬܐ ܩܕ ܓܪܓ ܚܡܝ ܠܗܘܢ، ܘܦܠܛܐ ܝܢܐ، ܘܐܢܫ̈ܐ ܕܡܕܝܢܬܐ ܒܩܘܪܐ ܝܢܐ ܡܢ ܣܢܓܪ ܝܙܝܕܝ̈ܐ، ܡܢ ܬܠܥܦܪ، ܡܢ ܒܢܝ̈ ܐܘܡܬܢ ܓܘ ܟܠ ܕܘܟܢ̈ܐ ܕܕܫܬܐ ܕܢܝܢܘܐ ܡܨܢ ܬܢܢ، ܒܚܙܝܐ ܝܢܐ ܒܥܪܩܐ ܝܢܐ، ܐܡܪܐ ܝܢܐ ܐܝܟܐ ܒܪܚܫܝܬܘܢ، ܩܡܘ ܦܠܛܝܬܘܢ؟ ܠܐ ܝܢܐ ܐܡܪܐ ܩܐ ܕܝܗ. ܐܝܬ ܗܘܐ ܚܕ video ܩܕ ܡܚܙܘܝܐ ܝܠܗ ܕܐܟܝ ܦܠܛܐ ܝܢܐ ܦܫܡܪܓܐ ܡܢ ܕܐܢܝ ܕܘܟܢ̈ܐ، ܡܢ ܣܢܓܪ ܘܕܘܟܢ̈ܐ ܐܚܪ̈ܢܐ ܒܕܫܬܐ ܕܢܝܢܘܐ. ܒܥܕܢܗ ܐܝܬ ܗܘܐ ܐܢܐ ܚܙܝܘܢ ܗܘܐ، ܐܝܢܐ ܐܢܝ ܚܕ ܫܒܬܐ ܛܥܘܝܢ ܒܬܪܗ ܠܐ ܝܢ ܡܘܫܟܚܗ. ܐܢ ܒܣܡܐ ܠܘܟܘܢ، ܐܝܬܢ ܚܕ ܐܢܫܐ ܐܝܬ ܠܗ ܗܘ video ܝܢ link ܕܝܗ ܗܘܝ ܠܗ، ܫܕܪ ܠܗ ܥܠ ܙܘܥܐ ܣܢ ܗܘܙܝ، ܠܙܝܡ ܝܠܗ ܣܒܒ ܐܢܐ ܒܥܝܢ ܗܘ video ܚܡܢ ܠܗ، ܣܒܒ ܝܠܗ ܚܕ ܡܢܕܝ ܬܫܥܝܬܢܝܐ ܩܕ ܡܚܙܝܚ ܕܐܟܝ ܒvideo ܡܚܙܘܝܐ ܝܠܗ ܒܬܝܒܐ ܝܢܐ ܓܘ pickup trucks ܕܝܢ، ܡܫܝܢ̈ܐ ܐܛܢܒܝܠ̈ܐ، ܐܢܝ ܐܢܫ̈ܐ ܥܣܟܪܝ̈ܐ، ܘܦܠܛܐ ܝܢܐ ܒܥܪܩܐ ܝܢܐ. ܚܪܬܐ ܡܘ ܝܠܗ ܗܘܝܐ؟ ܒܢܝ̈ ܐܘܡܬܢ ܕܐ ܒܚܙܝܐ ܝܢܐ ܐܢܝ ܒܥܪܩܐ ܝܢܐ، ܐܡܪܐ ܝܢܐ ܒܣ ܐܚܢܢ ܕܐ ܓܪܓ ܥܪܩܚ ܡܢ ܣܒܒ ܟܟ̈ܐ ܫܩܝܠܐ ܝܢܐ، ܠܐ ܡܨܝ ܦܠܫܝ. ܘܗܪ ܡܢ ܕܐܢ ܦܫܡܪܓܐ ܕܝܢܐ ܒܥܪܩܐ، 1500 ܦܠܫ̈ܐ security ܒܩܪܝܐ ܝܘܚ، ܝܢ ܦܘܠܝܣ̈ܐ ܡܢ ܒܢܝ̈ ܐܘܡܬܢ، ܝܢܐ ܢܛܪ̈ܢܐ ܕܥܘܡܪ̈ܢܐ. ܐܢܝ ܕܐ ܡܢ ܣܒܒ ܦܫܡܪܓܐ ܩܕ ܝܗܘܐ ܬܚܘܬ ܓܘܠܦܐ ܕܦܫܡܪܓܐ، ܝܥܢܝ ܝܗܘܐ ܓܪܓ ܗܡܙܡܝ ܗܘܘ ܡܢ ܦܫܡܪܓܐ ܬܢܝ ܗܘܘ، ܐܡܝܪܐ ܗܘܐ ܩܐ ܕܝܗ ܩܕ ܦܠܛܝܬܘܢ، ܐܘܦ ܐܢܝ ܒܦܠܛܐ ܝܢܐ. ܐܢ 1500 ܡܢ ܒܢܝ̈ ܐܘܡܬܢ ܩܕ ܝܢܐ ܕܐܟܝ ܕܐܡܪܝ ܟܘܟܒܢܐ، ܐܘܦ ܐܢܝ ܡܓܒܘܪ ܗܘܝܢܐ ܦܠܛܝ، so ܬܡܐ ܕܫܬܐ ܕܢܝܢܘܐ ܦܝܫܐ ܝܠܗ ܒܠܐ ܢܛܘܪ̈ܐ، ܘܡܓܒܘܪ ܗܘܝܢܐ ܒܢܝ̈ ܐܘܡܬܢ ܩܕ ܥܪܩܝ، ܘܚܪܬܐ ܩܕܡܬܐ ܒܐܬܝܐ ܝܢܐ ISIS ܝܢ داعش ܥܒܪܐ ܝܢܐ ܥܠ ܕܫܬܐ ܕܢܝܢܘܐ. So ܣܒܒ̈ܐ ܒܚܙܝܐ ܝܬܘܢ ܩܕ ܡܢܕܪܫ ܐܝܬܢ ܠܐܟܐ ܣܒܒ̈ܐ ܐܚܢܘܟܘܢ ܓܪܓ ܓܢܘܟܘܢ ܬܚܡܢܝܬܘܢ ܘܝܕܥܝܬܘܢ ܩܕ ܡܘ ܗܘܐ ܠܗ، ܡܘ ܒܪܐ ܠܗ ܠܐܟܐ ܓܘ ܡܘܨܠ، ܡܢܝ ܝܗܘܐ ܒܪܚܨܐ، ܡܢܝ ܡܘ ܥܒܕ ܠܗ ܡܢܕܝ ܗܘܐ، ܘܕܫܬܐ ܕܢܝܢܘܐ ܡܢܝ ܣܒܒ̈ܐ ܕܗܘܐ ܠܗ ܒܢܝ̈ ܐܘܡܬܢ ܩܕ ܦܠܛܝ، ܘܚܝ̈ܐ ܬܠܩܝ ܠܗܘܢ ܪܘܚ ܚܫܡܐ ܡܢܗ، ܘܗܘܝ ܕܐܟܝ ܬܢܝ ܒܚܝܐ ܓܘ ܥܕܢܐ، ܓܘ ܓܕܪ̈ܢܐ، ܗܠ ܥܕܢܐ ܐܕܝܐ ܚܕܟܡܐ ܒܘܫ ܨܦܝܝ ܝܠܗ ܚܝܘܬܐ، ܐܝܢܐ ܡܢܕܪܫ ܠܐ ܝܢܐ ܓܘ ܕܫܬܐ ܕܢܝܢܘܐ. ܩܪܒܘܢܚ ܠܥܕܢܐ. ܒܣܝܡܐ. ܗܐ، ܠܐ ܦܘܐܕ ܚܐܨܪ ܝܠܗ ܩܕ ܗܘܝܢܝ ܥܡܢ، ܐܝܢܐ ܩܕ ܡܨܚ ܝܘܣܪܢ ܒܪܚ ܠܢ ܒܐܘܪܚܐ ܕSkype ܒܬ ܗܘܝܢܝ ܐܗܐ ܬܦܩܬܢ، ܒܥܝܬ ܐܬܚ ܓܪܒܬ ܝܢ ܐܙܚ ܠܚܕ ܠܐ، ܒܚܫܒܢ ܕܘܢ ܒܩܪܝܘ، ܚܙܢ، ܓܘܘܒ. ܐܝܬܠܝ ܗܝܒܝ ܒܓܘܘܒ، ܕܘܠܗ ܡܚܝܐ تلفون. ܪܒܐ ܨܦܝܝ، ܒܣܝܡܐ. ܒܚܫܒܢ ܝܣܘܪܢ. ܗܐ. ܒܚܫܒܢ ܐܝܬܘܢ ܪܫܚܬܐ. Okay، ܕܐܟܝ ܕܝܣܘܪܢ ܒܪܝܐ ܝܘܚ ܡܢ ܒܢܝ̈ ܐܘܡܬܢ ܬܡܐ. ܐܕܝܐ، ܗܐ، ܚܝܝܬܘܢ. ܒܣܡܐ ܓܢܘܟܘܢ. ܗܐ، ܫܠܡܐ ܥܠܘܟܘܢ. ܩܐܠܘܟܘܢ ܚܝܝܬܘܢ، ܩܠܐ ܒܐܬܝܐ ܝܠܗ ܒܣܝܡܐ. ܒܣܝܡܐ. ܫܠܡܐ، ܫܠܡܐ، ܫܠܡܐ ܠܟܠ ܒܢܝ̈ ܐܘܡܬܢ. ܝܢܐ؟ Okay، ܐܝܐ ܒܩܘܪܐ ܡܥܢܝ ܒܠܟ. ܫܪܘܣܝܢܐ ܒܥܝܬ ܚܕ ܫܠܡܐ ܕܪܝܬ؟ ܫܠܡܐ ܥܠܘܟܘܢ ܟܠܘܟܘܢ، ܫܪܘܣܝܢܐ ܝܘܢ، ܥܡ ܠܘܝܐ ܐܫܘܪ، ܐܗܐ ܬܦܩܬܐ ܒܬ ܗܘܝ ܠܢ ܥܡܘܟܘܢ ܡܢ ܚܘܪܙܐ ܕܙܘܥܐ ܒܫܒܬܝܐ ܩܕ ܦܪܣܐ ܝܠܗ ܡܢ ܡܕܝܢܬܐ ܕܣܢ ܗܘܙܐ، ܘܒܚܕܝܐ ܝܘܚ ܒܚܙܝܬܐ ܕܟܠܘܟܘܢ ܘܒܕܐܗܐ ܩܕ ܒܬ ܗܘܝ ܠܢ ܬܦܩܬܐ ܥܡ ܟܠܘܟܘܢ. ܒܣܝܡܐ ܪܒܐ. ܩܠܢ ܒܫܡܥܝܘܬܘܢ، ܒܫܡܥܝܘܬܘܢ ܩܠܢ. ܗܐ. ܒܣܝܡܐ ܠܘܝܐ، ܒܣܝܡܐ. ܠܘܝܐ ܦܘܐܕ ܓܝܘܪܓܝܣ، ܐܢܐ ܒܘܩܪܝ، ܠܐ ܝܠܗ ܒܘܩܪܐ، ܐܝܢܐ ܡܨܬ ܡܕܥܬ ܠܢ ܦܘܐܕ ܓܝܘܪܓܝܣ ܡܢܝ ܝܠܗ، ܐܝܬܠܗ ܝܠ̈ܐ ܙܥܘܪ̈ܐ، family ܝܥܢܝ، ܟܠܦܬ ܐܝܬܠܗ، ܡܨܬ ܡܕܥܬ ܠܢ ܡܢܝ ܝܘܬ، ܐܝܟܐ ܚܝܬ، ܡܘܕܝ ܦܢܝܬܐ ܚܝܬ، ܘܚܪܬܐ ܐܢ ܐܝܬܠܘܟ ܟܠܦܬܘܟ، ܝܥܢܝ عائلة ܕܝܘܟ ܡܢܝ ܝܢܐ، ܟܡܐ ܝܠ̈ܐ ܙܥܘܪ̈ܐ ܐܝܬܠܘܟ؟ ܐܢܐ ܦܘܐܕ ܓܝܘܪܓܝܣ ܝܘܢ ܡܢ ܡܬܐ ܕܬܠܣܩܘܦܐ، ܝܘܢ مسؤول محلية ܬܠܣܩܘܦܐ ܙܘܥܐ، ܘܝܘܢ آمر السرية الثالثة ܓܘ فوج وحدات حماية سهل نينوى. ܐܢܐ ܝܘܢ ܡܬܐ ܕܬܠܣܩܘܦܐ، ܝܘܢ، ܝܥܢܝ عائلة ܕܝܝ ܝܗܘܐ ܚܝܐ ܓܘ ܐܠܩܘܫ، ܘܐܢܐ ܝܘܢ ܡܬܐ ܕܬܠܣܩܘܦܐ. ܒܣܝܡܐ، ܒܣܝܡܐ ܪܒܐ ܠܘܝܐ. ܠܘܝܐ، ܒܘܩܪܢ ܐܗܐ ܝܠܗ ܡܢ ܩܕܡ، ܐܕܝܘܡ ܝܘܡܐ ܒܚܙܝܘܟܘܢ ܝܘܚ ܩܕ ܝܬܘܢ ܚܕ ܣܗܡܐ ܡܢ ܚܠܘܬܐ ܕܕܫܬܐ ܕܢܝܢܘܐ. ܐܝܢܐ ܗܡܘܢܐ ܝܘܢ ܩܕ ܡܢ ܩܕܡ ܒܪܝܐ ܗܘܐ NPU ܘܚܠܘܬܐ ܕܕܫܬܐ ܕܢܝܢܘܐ، ܐܝܟ ܕܝܘܬ ܗܕܡܐ ܕܙܘܥܐ، ܐܝܬ ܗܘܐ ܗܘܝܬ ܚܕ ܡܢ ܩܪܒܬܢ̈ܐ ܓܘ ܙܘܥܐ. ܐܕܝܘܡ ܝܘܡܐ ܕܐܟܝ ܒܬ ܦܫܩܬ ܠܗ ܩܬܢ ܘܕܐܟܝ ܒܬ ܬܢܬ ܠܗ ܩܕ ܟܡܐ ܫܢ̈ܐ ܗܘܐ ܠܘܟ ܓܘ ܐܝܟ ܩܪܒܬܢܐ ܒܙܘܥܐ ܘܐܕܝܘܡ ܝܘܬ ܪܒ ܚܝܠܐ ܝܢ ܬܓܒܪܢܐ ܕNPU ܓܘ ܬܠܣܩܘܦ ܝܢ ܚܠܘܬܐ ܕܕܫܬܐ ܕܢܝܢܘܐ؟ ܗܘܝܬܐ ܐܢܐ ܝܘܢ ܒܙܘܥܐ ܡܢ 90، ܘܐܢܐ أنظمة الداخل، ܐܝܬ ܗܘܐ ܠܝ ܐܣܝܪܐ ܝܘܢ ܒܚܕ ܡܢ قياديي ܕܙܘܥܐ، لأنه ܡܙܕܘܐ ܗܝܓܗ ܡܙܕܢܝܬܐ ܗܘܐ نظام ܗܘܐ ܦܝܫܐ نظام البعث البائد، فܐܣܝܪܐ ܝܘܢ ܒܚܕ ܡܢ رفاق، أعضاء القيادة، ܡܢܝ ܫܩܠܢ ܗܘܐ تعليمات وأوامر، ܡܘ ܥܒܕܢ ܘܡܘ ܠܐ ܥܒܕܢ، ܠܐܟܐ ܓܘ ܬܠܣܩܘܦܐ ܘܓܘ ܐܢܐ ܡܬܘ̈ܬܐ ܕܝܠܗܝ، ܝܥܢܝ، شعب ܕܝܢ. ܒܬܪ ܒ2003 ܒܬܪ سقوط النظام ܘܨܠܝܬܐ ܕܙܘܥܐ ܠܡܬܘ̈ܬܢ، ܐܢܐ ܟܠ، ܝܥܢܝ، طبيعي ܥܒܝܪܐ ܝܘܢ ܓܘ، ܝܥܢܝ، العمل الحزبي، لا السري، العلني، لأنه ܦܪܝܩܐ النظام، سقط النظام. ܦܠܝܚܐ ܝܘܢ ܫܢܬܐ 2003 ܗܠ ܐܕܝܘܡ ܐܢܐ ܓܘ ܙܘܥܐ ܘܐܢܐ كادر ܘܒܬܪ ܕܐܟ ܦܝܫ ܠܝ مسؤول محلي ܕܬܠܣܩܘܦܐ. ܗܐ. ܒܣܝܡܐ. ܒܣܝܡܐ، ܝܥܢܝ ܫܒܘܩ ܡܢ ܕܐܗܐ ܩܕ ܐܕܝܐ ܝܘܬ ܒܚܠܘܬܐ ܝܢ ܒNPU، ܐܘܦ ܝܘܬ ܬܓܒܪܢܐ ܕمحلية ܝܢ ܦܢܝܬܐ ܕܬܠܣܩܘܦ، ܠܐ ܝܠܗ؟ ܓܘ ܙܘܥܐ. ܒܣܝܡܐ ܪܒܐ. ܠܘܝܐ، ܡܘܕܝ ܐܕܝܘܡ ܝܘܡܐ ܩܕ ܝܬܘܢ ܐܝܟ ܡܘܕܟܪܘܟ ܕܝܬܘܢ ܓܘ ܬܠܣܩܘܦ ܘܒܚܙܝܐ ܝܘܚ ܐܗܐ ܡܢܝܢܐ ܩܕ ܝܢܐ ܟܠܝܐ ܡܢܘܟ، ܐܝܟ ܩܪܒܬܢܐ ܘܐܝܟ ܣܪܒܙܐ، ܐܝܟ ܥܣܟܪܝܐ، ܟܘ ܕܐܟܝ ܕܩܪܚ ܠܗܘܢ، ܡܘܕܝ ܥܒܕܐ ܝܬܘܢ ܬܡܐ؟ ܠܘܝܬܐ، ܐܢܐ ܐܝܬ ܠܝ ܚܕ ܡܡܠܠܐ ܟܪܝܐ ܒܣ ܐܡܪܢ، ܟܘܕ، ܝܥܢܝ، ܥܒܝܪܐ ܩܕܡ ܕܥܒܪ داعش ܠܡܬܘ̈ܬܢ ܠܐܟܐ ܠܕܫܬܐ، ܕܐܟܝ ܫܪܐ ܠܗ ܬܚܡܠܬܐ إنه ܓܪܓ ܗܘܐ ܚܕ قوة ܡܢ ܒܢܝ̈ ܐܘܡܬܐ ܕܝܢ ܛܠܐ ܕܥܒܕܝ دفاع عن المناطق ܕܝܢ. ܐܚܢܢ ܟܘܕ ܥܒܪܗ داعش ܠܡܘܨܠ، ܗܘܐ ܠܗ ܚܕ ܬܚܡܢܬܐ ܟܣ قيادة ܕܝܢ إنه ܓܪܓ ܗܘܐ ܚܕ، ܝܥܢܝ، تطوع ܡܢ ܒܢܝ̈ ܐܘܡܬܐ ܕܝܢ، ܘܓܪܓ ܥܒܕܚ دفاع عن المناطق ܕܝܢ. فܗܘܐ ܠܗ ܩܡ ܡܚܒܪܝ ܠܢ ܡܢ قيادة وتحديداً ܠܘܝܐ ܓܝܦܪܐ، ܩܡ ܡܚܒܪܝ ܠܢ إنه ܗܘܐ متطوعين ܕܐܬܝ ܡܛܘܥܝ ܓܘ، ܝܥܢܝ، ܚܕ تجمع، ܠܝܬ ܗܘܐ MPU، ܝܥܢܝ. ܐܡܪܢ ܗܐ ܗܘܐ، ܘܝܗܘܐ، ܝܥܢܝ، ܦܬܝܚܐ ܗܘܐ موضوع ܡܢ شباب ܕܝܢ، ܐܡܝܪܗ ܗܐ، ܩܡܘ ܠܐ. فܒܪܝܐ ܝܠܗ أحداث، ܣܩܛܐ ܝܠܗ مناطق ܐܚܪܢܐ ܡܢ ܡܘܨܠ. ܠܘܝܬܐ ܩܕܡ ܕܗܘܪܝ، ܐܢܐ، ܝܥܢܝ، ܡܨܘܬܢ ܠܗ ܠܬܠܣܩܘܦܐ ܘܡܘܒܪܐ ܠܗ، ܩܕܡ ܕܗܘܪܝ ܠܬܠܣܩܘܦܐ، ܩܛܝܐ ܝܠܗ ܡܝ̈ܐ، ܩܛܝܐ ܝܠܗ ܒܪܩܐ، ܠܐ ܦܝܫ ܗܘܐ ܠܐ ܡܝ̈ܐ ܠܐ ܒܪܩܐ ܓܘ ܡܬܐ. ܐܢܫ̈ܐ ܫܘܪܐ ܠܗ ܦܠܛܐ، ܩܝܛܐ ܗܘܐ، ܘܟܘܚܐ ܠܐ ܡܚܡܠ ܕܠܐ ܡܝܐ ܘܕܠܐ ܒܪܩܐ. ܦܠܝܛܐ ܝܠܗ ܐܢܫ̈ܐ، ܕܪܝ ܫܘܪܝܐ ܐܢܫ̈ܐ ܦܠܛܐ. ܦܝܫܐ ܝܗܘܐ ܠܐܟܐ ܓܘ ܬܠܣܩܘܦܐ ܝܠܗ ܟܠܗ ܡܬܘ̈ܬܐ ܕܝܢ، ܝܥܢܝ، ܕܠܐ ܡܝ̈ܐ ܘܕܠܐ ܒܪܩܐ. ܦܫܘܪܝܐ ܐܢܫ̈ܐ ܦܠܛܐ، ܐܚܢܢ ܦܝܫܠܢ، ܝܥܢܝ، ܟܙܘܥܐ، مقر ܦܝܫܠܢ، ܐܚܢܢ ܐܟܐ ܠܐ ܦܠܛܠܢ ܡܢ ܡܬܐ ܗܠ ܕܥܒܪܗ داعش. ܝܥܢܝ داعش ܥܒܪܗ ܡܢ ܚܕ ܒܪܐ، ܐܚܢܢ ܦܠܛܠܢ ܡܢ ܒܪܐ ܐܚܪܢܐ. ܝܥܢܝ، ܐܝܬ ܗܘܐ ܒܝܢܢ ܘܒܝܢ داعش، ܝܥܢܝ، ܚܫܒܢ مسافة 500 ܡܬܪ̈ܐ، ܘܩܡ ܚܙܝ ܠܢ، ܝܥܢܝ، ܩܡ ܕܪܝ ܠܢ، ܡܚܝܐ ܝܠܗ ܚܨܪ ܝܐ ܒܪܢ ܓܘ ܕܘܫܟܐ، ܐܚܢܢ ܦܠܝܛܐ ܝܘܚ ܡܢ ܫܘܝ ܠܝܬܬ سيارة ܘܦܠܝܛܐ. ܐܝܬ ܗܘܐ ܚܕ عائلة ܦܝܫܬܐ ܠܐܟܐ، ܠܐ ܩܡ ܫܒܩܚ ܠܗ حقيقة، ܐܠܐ ܫܩܠܢ ܗܝ عائلة ܘܒܬܪ ܕܐܟܝ ܦܠܛܠܢ. ܝܘܡܬܐ ܐܚܪܝܐ، ܐܪܒܥܐ ܝܘܡܬܐ ܐܚܪܝܐ ܩܕܡ ܕܥܒܪ داعش. ܝܘܡܬܐ ܐܚܪܝܐ ܩܕܡ ܕܥܒܪ داعش، ܝܥܢܝ تقريباً ܬܪܝ ܬܠܬܐ ܝܘܡܬܐ، ܐܘܦ ܐܝܟܠܐ ܠܝܬ ܗܘܐ ܠܢ، ܐܘܦ ܡܝ̈ܐ ܠܝܬ ܗܘܐ ܠܢ. ܐܝܬ ܗܘܐ ܠܢ ܚܕܟܡܐ ܝܢܐ ܢܙܠܢ ܠܐܟܐ ܓܘ مقر ܐܟܠܐ ܝܘܚ ܗܘܐ ܥܢܒ̈ܐ ܘܐܝܬ ܗܘܐ ܠܢ ܠܚܡܐ ܒܪܝܙܐ. ܒܣ ܐܝܬ ܗܘܐ ܠܢ، ܐܘܐ ܐܟܠܐ ܠܢ ܬܠܬܐ ܐܪܒܥܐ ܝܘܡܢ̈ܐ. ܘܠܐ ܦܠܛܠܢ لأنه ܐܝܬ ܗܘܐ ܠܢ تعليمات ܡܢ ܦܩܘܕܘܬܐ ܕܙܘܥܐ إنه ܠܐ ܦܠܛܘܬܘܢ إلا في حال ܥܒܪ داعش ܠܡܬܘ̈ܬܢ. فحقيقة ܠܐ ܦܠܛܠܢ. ܐܠܐ ܥܕܢܐ ܐܚܪܝܬܐ ܥܒܪ داعش، ܝܠܐ ܐܚܢܢ ܦܠܛܠܢ. ܦܠܛܠܢ، ܫܩܠܢ ܚܕ عائلة ܦܝܫܬܐ ܗܘܐ ܓܘ ܬܠܣܩܘܦܐ، ܒܟܬܐ ܣܒܬܐ ܗܘܐ ܘܓܘܪܐ ܣܒܐ، ܝܥܢܝ ܒܒܐ، ܘܒܪܬܐ ܐܝܬ ܗܘܐ ܠܗ، ܩܡ ܫܩܠܚ ܠܗ ܡܢܢ، ܒܬܪ ܕܐܟܝ ܦܠܛܠܢ ܡܢ ܡܬܐ. ܐܢܐ ܘܢܘܐ ܘܐܪܒܥܐ ܩܪ̈ܒܬܢ ܘܬܪܝ ܟܘܕ̈ܐ. ܘܦܠܛܠܢ ܣܝܩܐ ܝܘܚ ܠܐܠܩܘܫ، ܦܝܫܐ ܝܘܚ ܬܡܐ ܗܠ ܩܡ ܡܚܒܪܝ مسؤول الفرع، ܐܡܪ ܛܠܝ رفيق، ܦܠܛ لأنه انسحاب ܝܠܗ ܗܠ جسر ألوكا. ܦܐܝܓܗ ܦܠܛܠܢ. ܒܣܝܡܐ ܪܒܐ. ܠܘܝܐ، ܡܚܘܒܢ ܝܕܥܢ، ܐܢܝ ܕܩܪ̈ܒܬܢܐ ܟܝܢܐ ܟܠܝܐ ܒܪܚܨܘܟ، ܡܨܝ ܫܡܝܗܝ ܬܢܝ ܠܗ، ܘܐܢ ܐܝܬܠܗܘܢ عائلة، ܝܥܢܝ ܐܝܬܠܗܘܢ ܓܒܝܪ̈ܐ ܝܢܐ، ܐܝܬܠܗܘܢ ܝܠ̈ܐ ܙܥܘܪ̈ܐ، ܒܠܫܢܐ ܕܥܪܒܝ ܒܥܝܢ ܬܢܢ عائلتهم أو عندهم أطفال، ܫܡܐ، ܡܨܝ ܬܢܝ ܠܗܘܢ؟ ܩܕ ܝܕܥܚ ܡܨܝ؟ أوكي، أستاذ حبيب، نعم. ܫܪܚ ܗܐ، ܫܪܚ ܗܐ، ܦܩܕ. ܫܡܘܟ، ܥܙܝܙܐ، ܫܡܘܟ؟ حبيب جواد. ܘܐܝܬܠܘܟ، ܒܓܕܝܕܝ. ܐܝܬܠܘܟ عائلة، ܐܝܬܠܘܟ ܝܠ̈ܐ ܙܥܘܪ̈ܐ؟ ܐܝ، ܓܘܝܪܐ ܝܘܢ ܘܐܝܬܠܝ طفلة. ܘܐܚܢܝ ܟܐ ܚܬܝ ܠܐܟܐ ܕمدافعة عن مناطق ܕܝܢ. لأنه ܠܐ ܟܣܝܪ بعد ܠܐܟܐ ܕمدافع عن المناطق. ܐܚܢܝ لازم ܕܪܚ. ܫܩܠ ܠܢ درس ما ܕحصل ܠܗ. فܠܐܟܐ ܠܐ ܒمدافع عن بيتن ܠܐ ܟܘܚ ܐܚܢܝ. ܘܠܝܬܠܢ مشكلة ܡدفاع عن ܪܘܚܢ. ܒܣ ܬܗܘܝ ܠܢ مجال، ܬܗܘܝ ܠܢ مجال. لأنه ܐܚܢܝ ܣܘܪ̈ܝܐ ܠܐ ܝܘܚ، ܠܐ ܝܘܚ ܠܐ جبناء. ولا ضعفاء. Okay. ܒܣܝܡܐ. ܒܣܝܡܐ، ܒܣܝܡܐ. ܦܩܕ، ܫܡܘܟ، اسمك؟ ܫܝܠܐ نزار عيسى عباس. ܐܝܬܠܘܟ عائلة ܝܠ ܙܥܘܪ̈ܐ؟ لا، بعد أعزب. بعدك، okay، okay. ܐܝܬܠܝ، ܦܩܕ ܐܚܘܢܐ. سعد نوزاد اسكندر. ܕܝܘܕ ܒܥܢܟܒܐ. ܐܝܬܠܝ ܬܠܬܐ أطفال. ܐܠܗܐ ܚܡܝ ܠܗܘܢ، ܐܠܗܐ ܚܡܝ ܠܗܘܢ. ܐܠܗܐ ܢܛܪ ܠܗܘܢ. شكرا، شكرا. ܒܣܝܡܐ. ܒܣܝܡܐ. ܦܩܕ. ܫܡܐ؟ اسمك؟ مروان. مروان هاني. عندك عائلة، أطفال؟ متزوج؟ لا، ما عندي، بس عندي عائلة برقبتي يعني. Okay، شكرا، شكرا. ܒܣܝܡܐ. ريان بهنان. عندك عائلة؟ أطفال؟ نعم، عندي. أطفال، واحد، اثنين، كم طفل؟ إيه، واحد. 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 ولد لو بنت؟ ولد، ولد. ولد. ܐܠܗܐ ܚܡܝ ܠܗ. الله، إيه، ܒܣܝܡܐ. شكرا. ܐܢܐ ܢܣܝܡ ܗܕܝ ܡܬܐ ܕܒܓܕܝܕܐ، ܟܐ ܚܬܝ ܐܟܐ ܕܡܕܦܥܚ ܥܢ ܥܝܪܩܢ. ܚܝܬ، ܚܝܬ. ܚܝܬ، ܚܝܬ. ܒܣܝܡܐ. وليد صباح من بغداد، متزوج وعندي أطفال اثنين. كم طفل عندك؟ اثنين. اثنين، اثنين. ولد وبنت؟ لا، ولد اثنين. ܐܠܗܐ ܚܡܝ ܠܗܘܢ. شكرا. ܦܩܕ عزيزي. ليفانو عبد الله. ليفانو عبد الله، متزوج، عندي طفل. طفل. ولد، بنت؟ ولد، ولد. ولد، ولد. اسمه؟ متي. ܐܠܗܐ ܚܡܝ ܠܗ. Thank you، ܒܣܝܡܐ. ܗܠܐ، ܒܣܝܡܐ. ܦܩܕ؟ مالك أنطوان ناصر. ܥܙܒܐ ܝܘܢ ܐܢܐ. ܒܣܝܡܐ، ܒܣܝܡܐ. ܦܩܕ عزيزي. كرم متي بشير. متزوج؟ كرم متي بشير. متزوج، عندي طفلة. طفلة. ܐܠܗܐ ܚܡܝ ܠܗ، ܐܠܗܐ ܚܡܝ ܠܗ. شكرا. ܦܩܕ عزيزي. روني متي. روني متي، ما متزوج، خاطب الحمد لله. نزوجك، لا تفكر نزوجك. شكرا، شكرا عزيزي، شكرا، ܒܣܝܡܐ. ستيفن باسم حبيب من بغداد. بغدادي. أعزب. أعزب. Okay، أنا أكتب اسماءكم هسه، راح أزيدها على اللستة. شكرا، شكرا عزيزي، شكرا. ܦܩܕ عزيزي. من ألقوش. شكرا، MPU، MPU، ܚܝܬ. شكرا. ܒܣܝܡܐ. هلا. هلا. ألم بطرس من بغداد. بغداد. متزوج؟ متزوج، نعم. عندك أطفال؟ ܝܠ ܙܥܘܪ̈ܐ؟ لا والله بعد. لا بعد، okay. لا، لا. بعد، ܐܟܘ وقت ܗܘܝܐ. بعد عندنا، خلصنا؟ Okay. ܒܣܝܡܐ. شكرا، شكرا للكل. ܒܣܝܡܐ. ܦܚܠܬܐ، ܒܣ ܐܢܐ ܠܐ ܟܡܘܢ ܐܝܬܠܝ ܒܘܩܪܐ، ܐܝܬܠܝ ܒܘܩܪܐ ܡܢܘܟ. ܠܘܝܐ فؤاد، ܐܝܬܠܝ ܒܘܩܪܐ. ܡܨܬ ܡܕܥܬ ܠܢ ܡܘܕܝ ܦܢܝܢܬ̈ܐ، ܡܘܕܝ ܡܕܝܢܬ̈ܐ ܐܚܪܢܐ ܐܝܬܢ MPU، ܫܒܘܩ ܡܢ ܬܠ ܐܣܩܘܦ؟ ܐܝܬܠܢ ܓܘ ܫܪܦܝܐ، ܝܠܗ ܡܦܪܙܐ ܓܘ ܫܪܦܝܐ. ܗܐ. ܐܝܬܠܢ ܡܦܪܙܐ ܬܡܐ ܝܠܗ ܓܘ ܫܪܦܝܐ، ܐܘܦ ܐܢܝ ܐܝܬܠܗ ܚܕܟܡܐ واجبات، ܐܝܬܠܗ ܚܕܟܡܐ ܡܢܕܝܢ̈ܐ ܥܒܕܝ ܠܗܝ، ܒܐܣܝܪܐ ܝܠܗ، ܐܣܝܪܐ ܝܠܗ ܓܘ ܒܝܢ، ܝܥܢܝ ܓܘ ܣܘܪܝܐ ܕܝܢ ܠܐܟܐ. ܗܐ. ܐܢܐ ܐܝܬܠܝ ܬܪܝ ܫܘܦܢ̈ܐ، ܝܠܗ ܬܠܣܩܘܦܐ ܘܫܪܦܝܐ. ܬܠܣܩܘܦ ܫܪܦܝܐ. ܚܪܬܐ ܐܚܬܘܢ، أوامر ܕܝܘܟܘܢ، ܝܥܢܝ order ܕܝܘܟܘܢ، or ܡܢ ܡܢܝ ܫܩܠܝܬܘܢ، ܡܢܝ ܬܢܝ ܩܐ ܕܝܘܟܘܢ ܡܘ ܥܒܕܝܬܘܢ؟ ܐܚܢܢ، ܪܒܝ، ܐܚܢܢ ܝܘܚ ܐܣܝܪ̈ܐ ܓܘ وزارة الدفاع، حكومة المركزية. حكومة المركزية بغداد. ܗܐ، ܓܘ بغداد، okay. نعم. Okay، ܒܣܝܡܐ. ܠܐ، ܗܐ. Okay، ܒܣܝܡܐ ܪܒܐ. ܠܘܝܐ فؤاد، ܐܕܝܐ ܐܚܢܢ ܕܒܚܙܝܘܟܘܢ ܝܘܚ ܘܗܡܘܢܐ ܝܘܢ ܚܕ ܣܗܡܐ ܓܘܪܐ ܡܢ ܒܢܝ̈ ܐܘܡܬܢ ܩܕ ܓܫܘܩܢ ܥܠ ܕܐܗܐ ܚܘܪܙܐ، ܒܕܐܗܐ ܡܨܥܝܐ ܕܝܘܢ ܒܬܦܩܐ ܒܝܘܟܘܢ ܘܒܟܠܗ ܕܐܢܝ ܩܪܒܬܢ̈ܐ ܘܥܣܟܪ̈ܐ ܡܢ ܡܓܕ ܒܚܕܝܐ ܝܘܚ ܩܕ ܒܚܙܝܐ ܝܘܚ ܘܒܪܝܐ ܝܠܗ ܐܣܘܪܐ ܕܗܡܙܘܡܐ ܝܘܚ ܥܡܘܟܘܢ. ܐܝܢܐ ܒܥܝܢ ܡܕܥܬ ܩܐ ܒܢܝ̈ ܐܘܡܬܢ ܩܕ ܝܢܐ ܒܫܡܥܝܘܟܘܢ ܡܢ ܓܒܐ ܕܟܠܗ ܕܐܢܝ ܩܕ ܟܠܝܐ ܝܢܐ ܬܡܐ ܟܣܠܘܟ، ܡܘܕܝ ܝܠܗ ܦܬܓܡܘܟ، ܡܘܕܝ ܝܠܗ message ܕܝܘܟ، ܡܘܕܝ ܝܠܗ ܐܓܪܬܐ ܕܝܘܟ ܩܐ ܕܗܘ ܣܗܡܐ ܕܒܢܝ̈ ܐܘܡܬܢ ܩܕ ܒܚܝܐ ܝܢܐ ܓܘ ܐܬܪ̈ܘܬܐ ܕܓܠܘܬܐ ܘܐܘܦ ܐܢܝ ܩܕ ܓܘ ܐܬܪܐ ܒܚܝܐ ܝܢܐ، ܣܒܒ ܐܕܝܘܡ ܐܢܝ ܙܐ ܟܐ ܡܨܝ ܚܙܝ ܠܗ ܐܗܐ ܚܘܪܙܐ ܒܚܙܝܐ ܝܢܐ ܘܒܫܡܥܝܐ ܝܢܐ ܩܐܠܘܟܘܢ. ܐܢܐ ܐܡܪܢ ܬܐ ܟܠܝܗܝ، ܐܡܪܢ ܐܚܢܢ استعداد ܫܦܟܚ ܠܗ ܕܡܢ، ܗܠ، ܝܥܢܝ، ܗܠ ܢܛܦܬܐ ܐܚܪܝܬܐ، ܝܥܢܝ، ܠܡܬܘ̈ܬܢ، الدفاع عن ܡܬܘ̈ܬܢ، ܘܓܪܓ ܗܘܐ ܠܢ، ܝܥܢܝ، ܚܕ دور ܓܘ ܚܪܪܬܐ ܕمناطق ܕܝܢ، خاصة ܓܘ ܕܫܬܐ ܕܢܝܢܘܐ. ܐܚܢܢ ܠܐ ܝܘܚ ܣܦܪܐ ܟܘ ܡܢܕܝ ܡܢ ܐܢܫ̈ܢ ܐܠܐ ܚܕ، ܝܥܢܝ، دعم معنوي. ܐܠܐ ܐܚܢܝ ܡܢܕܝ ܐܚܪܢܐ ܠܐ ܝܘܚ ܣܢܝܩܐ، ܒܣ ܐܚܢܢ، ܝܥܢܝ، أسلحة ܕܝܢ ܐܢܝ ܝܠܗ، ܠܝܬܠܢ ܙܘܕܐ ܡܢ ܐܢܝ كلاشنكوفات ܘܐܢܝ ܝܠܗ. ܘܐܢܝ شباب ܕܝܢ ܟܠܝܗܝ ܐܝܬܠܗܝ، ܐܣܝܪܐ ܝܠܗ ܓܘ عوائل، ܐܝܬܠܗܝ عوائل، ܐܝܬܠܗܝ ܫܘܠܢ̈ܐ، لكن ܫܒܝܩ ܠܗܝ ܟܠ ܡܢܕܝ ܘܐܬܐ ܠܗܝ، ܝܥܢܝ، إنه ܐܝܬܠܗܝ إصرار، ܓܪܓ ܗܘܐ ܠܗܝ ܚܕ دور، ܚܕ ܡܢܕܝ ܓܘ ܚܪܪܬܐ ܕܐܘ ܐܢ مناطق ܕܝܢ. ܠܐ ܩܒܠܘܚ ܡܢ ܕܐܗܐ ܘܒܬܪ، ܠܐ ܩܒܠܘܚ ܟܘ ܚܕ ܐܬܐ ܥܒܕ ܡܠܐܬܐ ܒܪܫܢ، ܐܘ ܐܬܐ ܐܡܪ ܐܢܐ ܒܚܕ ܡܢܘܟܘܢ، ܐܚܬܘܢ ܣܘܪܝܐ ܠܐ ܡܨܝܬܘܢ ܚܡܝܬܘܢ ܓܢܘܟܘܢ، ܐܘ ܐܝܐ ܨܘܬܐ ܠܐ ܩܒܠܘܚ ܠܗ بعد، ܐܚܢܢ ܒܚܡܘܚ ܓܢܢ، ܐܚܢܢ ܒܚܪܪܚ مناطق ܕܝܢ، ܐܚܢܢ ܒܚܡܘܚ ܓܢܢ. ܚܝܬ، ܚܝܬ، ܚܝܬ. ܒܣܝܡܐ ܠܘܝܐ، ܒܣܝܡܐ ܪܒܐ ܩܐ ܐܓܪܬܘܟ ܘܩܐ ܗܡܙܡܝܬܘܟ، ܒܣܝܡܐ ܪܒܐ. ܗܘܝܬܘܢ ܒܣܝܡ̈ܐ ܟܠ ܠܘܝܐ ܘܩܪܒܬܢ̈ܐ ܩܕ ܒܚܙܝܐ ܝܘܚ. ܪܒܐ ܪܒܐ شكرا جزيلا للكل. شكرا، شكرا جزيلا. ܒܣܝܡܐ ܪܒܐ. Okay. ܒܣܝܡܐ ܠܘܝܐ، ܒܗܝܒܝ ܝܘܚ ܩܕ ܡܢܕܪܫ ܒܬ ܗܘܝ ܠܢ ܬܦܩܬܐ ܥܡܘܟܘܢ ܒܚܒܪ̈ܢܐ ܘܫܚܕܡܐ ܚܕܝܢ̈ܐ. ܒܚܝܠܐ ܕܐܠܗܐ ܠܐ ܫܡܥܚ ܒܘܬ ܣܦܚܝܬܐ ܡܚܝܬܐ ܘܟܠܘܟܘܢ ܚܕܐ ܓܗܐ ܐܚܪܬܐ ܕܚܕ ܬܦܩܚ ܡܢܘܟܘܢ ܘܚܙܚ ܠܘܟܘܢ ܗܡܙܡܚ، ܘܐܚܬܘܢ ܒܕܐܗܐ ܡܨܥܝܐ ܗܡܙܡܝܬܘܢ ܡܢ ܟܠ ܒܢܝ̈ ܐܘܡܬܢ. ܚܘܒܢ ܘܫܠܡܢ ܐܝܩܪܢ ܩܐ ܟܠܘܟܘܢ ܚܕ ܚܕ ܡܢܘܟܘܢ. ܒܣܝܡܐ ܪܒܐ. ܒܫܒܩܘܟܘܢ ܝܘܚ ܒܫܝܢܐ. ܒܫܝܢܐ ܒܫܠܡܐ. ܒܣܝܡܐ، مع السلامة. شكرا، مع السلامة. ܒܫܝܢܐ. ܟܡܐ ܙܚܡܬ ܝܠܗ ܩܐ ܕܐܢܝ ܡܣܟܢ̈ܐ، ܩܕ ܚܕܟܡܐ ܡܢܝܗܝ ܚܙܐ ܠܘܟܘܢ ܓܘܝܪ̈ܐ ܝܢܐ، ܬܘܢܝܐ ܙܥܘܪ̈ܐ، ܫܒܝܩܐ ܝܢܐ ܘܐܬܝܐ ܝܢܐ ܓܘ ܕܐܗܐ ܐܘܬܚ ܣܘܪܬܐ ܩܕ ܒܩܪܝܐ ܝܘܚ، ܐܢ ܝܠܗ معسكر ܝܢ training ܝܢ ܕܘܟܐ ܕܚܡܝܬܐ ܕܢܛܪܬܐ ܕتلسكوب ܕܫܬܐ ܕܢܝܢܘܐ، ܘܕܡܓܕ ܚܕܟܐ ܬܚܡܢܚ ܒܙܘ، ܐܚܢܢ ܚܕ ܡܢܕܝ ܐܚܟܝ ܙܥܘܪܐ ܡܨܚ، ܐܢ ܗܝܟ ܡܢܕܝ ܠܐ ܥܒܕܚ، ܚܕ ܡܢܕܝ ܙܥܘܪܐ ܕܡܨܚ ܗܝܪܚ ܠܗܘܢ ܝܠܗ ܒܚܫܒܢ ܙܘܙܢܐܝܬ. ܗܠܒܬ ܠܝܬܠܢ ܐܕܝܐ ܠܐ ܝܘܚ ܒܛܠܒܐ، ܐܝܢܐ ܐܢ ܗܘܐ ܠܗ ܥܕܢܐ ܐܢܐ ܒܚܫܒܢ ܚܙܝܐ ܠܘܟܘܢ ܐܢ ܗܝܟ ܡܢܕܝ ܠܐ ܥܒܕܚ ܩܐ ܟܠܦܬܝܗܝ، ܝܥܢܝ family ܕܝܗܝ، ܝܥܢܝ عوائل ܕܝܗܝ، family، ܓܪܓ ܦܝܫܝ ܗܘܝܪ̈ܐ، ܣܒܒ ܐܢܝ ܡܣܟܢ̈ܐ ܠܝܬܠܗܘܢ ܗܩܐ، ܠܐ ܝܢܐ ܒܫܩܠܐ، ܒܪܚܫܐ ܝܢܐ ܬܡܐ، ܘܒܡܓܕ ܬܡܐ ܟܠܝ ܝܢܐ ܩܕ ܒܢܛܪܐ ܡܢ ܐܪܥܬܢ. ܐܝܬܠܝ ܗܝܒܝ ܚܕ ܥܕܢܐ ܒܬ ܐܬܝܐ ܩܕ ܡܨܚ ܗܝܪܚ ܠܗܘܢ ܙܘܙܢܐܝܬ، ܒܓܠܕܘܬܐ، ܐܝܢܐ ܐܕܝܐ ܠܐ ܝܘܚ ܒܛܠܒܐ، ܐܚܟܝ ܐܡܪܚ ܩܕ ܓܪܓ ܗܘܚ ܚܙܪ ܩܕ ܗܝܪܚ ܠܗܘܢ، ܐܚܢܢ ܩܕ ܚܝܘܬܢ ܪܒܐ ܒܨܦܝܝ ܝܠܗ ܓܘ ܕܐܢܝ ܐܬܪ̈ܘܬܐ ܕܓܠܘܬܐ، ܒܬ ܪܒܐ ܪܒܐ ܕܡܓܕ ܕܩܪܢܬܐ ܝܠܗ ܩܕ ܐܚܢܢ ܚܕ ܡܢܕܝ ܥܒܕܚ ܩܐ ܕܝܗܝ. ܪܒܐ ܕܘܙ، ܠܘܝܐ ܐܫܪ، ܡܢܕܝ ܩܕ ܡܘܕܝ ܠܗ ܓܘ ܐܓܪܬܐ ܕܝܗ ܐܡܝܪܗ ܐܚܢܢ ܠܝܬܠܢ ܚܕ ܡܢܕܝ ܫܒܘܩ ܡܢ ܕܐܗܐ ܟܟܐ ܟܠܫܢܟܘܦ. ܗܠܒܬ ܐܢܐ ܠܐ ܝܘܢ ܪܒܐ ܨܦܝܝ ܒܝܕܥܝܐ ܒܣ ܟܟܐ، ܐܝܢܐ ܗܕܟܐ ܒܝܕܥܝܐ ܝܘܢ ܠܐ ܝܠܗ ܚܕ ܓܟܐ ܝܢ ܚܕ ܬܘܦܢܓ ܪܒܐ ܚܝܠܢܬܐ ܩܕ ܡܨܝ ܒܕܐܝܢ ܪܒܐ ܨܦܝܝ ܓܢܗ ܢܛܪܝ ܠܗ. ܐܝܢܐ ܩܐ ܟܠ ܕܐܝܐ ܐܚܟܝ ܩܕ ܐܝ ܓܟܐ ܕܒܝܩܘ ܝܢܐ ܒܐܝܕܗ، ܐܝܢܐ ܒܕܐܝ ܢܝܫܐ ܩܕ ܢܛܪܝ ܠܐܪܥܬܐ، ܓܢܗ ܗܘܝ ܢܛܘܪܐ ܕܐܪܥܬܐ ܕܓܢܗ، ܓܢܗ ܗܘܝ ܦܪܘܩܐ ܕܓܢܗ، ܥܠ ܐܪܥܬܐ ܕܓܢܗ، ܓܘ ܐܬܪܐ ܕܓܢܗ، ܐܝ ܓܟܐ ܒܛܥܢܘ ܝܢܐ ܘܒܫܒܩܐ ܝܢܐ ܠܒܝܬܘܬܐ، ܐܢܝ ܙܐ ܟܠܗ ܐܝܟ ܕܝܢ، ܐܝܟ ܕܚܙܐ ܠܘܟܘܢ. ܗܠܒܬ ܐܝܐ ܠܐ ܝܗܘܐ ܚܕ ܡܢܕܝ ܡܘܪܝܙܬܐ، ܐܚܢܢ ܐܚܟܝ ܡܘܪܝܙܘܚ ܗܘܐ ܩܕ ܒܬ ܬܦܩܚ ܒܠܘܝܐ ܦܘܐܕ. ܘܡܢ ܡܓܕ ܐܝܡܢ ܕܚܙܐ ܠܢ ܒܐܘܪܚܐ ܕSkype ܩܕ ܐܗܐ ܬܦܩܬܐ ܗܘܝܐ ܝܠܗ ܘܐܗܐ ܡܢܝܢܐ ܟܠܝܐ ܝܠܗ ܡܢܗ، ܪܒܐ ܨܦܝܝ ܬܚܡܢܬܐ ܗܘܐ ܠܗ ܩܕ ܡܢ ܟܠ ܚܕ ܡܢܗ ܗܘܡܙܡ ܠܢ ܥܒܕ ܒܣܝܡܐ، ܐܝܢܐ ܟܠ ܚܕ، ܣܒܒ ܐܢ ܠܐ ܗܡܙܘܡܐ ܡܢܗ، ܠܐ ܗܡܙܡܚ ܗܘܐ، ܠܐ ܝܕܥܚ ܗܘܐ ܩܕ ܐܢ ܐܝܬܠܗܘܢ ܝܪ̈ܐ ܙܥܘܪ̈ܐ، ܐܝܢܐ ܒܚܙܝܐ ܝܘܚ ܟܠܗ ܐܝܟ ܕܝܢ ܝܢܐ ܡܪܬ ܗܕܡܐ ܕܒܝܬܐ، ܝܪ̈ܐ ܙܥܘܪ̈ܐ، ܟܠܦܬ، ܘܐܝܬܠܗܘܢ ܒܪܙܘܓܐ، ܚܕܟܡܐ ܡܢܗ ܐܝܟ ܕܦܘܪܡܝ ܠܝ، ܐܝܢܐ ܐܚܟܝ ܬܙܐ ܗܘܝ ܓܒܝܪܐ ܘܐܝܬܠܗܘܢ ܛܠܒܬܐ. ܐܝܢܐ ܩܐ ܟܠ ܕܐܝܐ، ܫܒܝܩܐ ܝܢܐ ܘܐܬܝܐ ܝܢܐ ܐܕܝܘܡ ܝܘܡܐ ܬܡܐ، ܩܐ ܢܛܪܬܐ ܕܐܪܥܬܐ ܕܐܒܗ̈ܬܢ ܘܐܬܪܐ ܕܐܒܗ̈ܬܢ. ܕܡܓܕ ܗܡ ܡܚܕܝܢܬܐ ܝܠܗ، ܗܡ ܡܢ ܚܕ ܓܒܐ ܕܐ ܡܦܫܡܢܬܐ ܝܠܗ، ܡܦܫܡܢܬܐ ܝܠܗ ܡܢ ܕܗܘ ܓܒܐ ܩܕ ܐܚܢܢ ܐܝܟ ܚܕ ܐܘܡܬܐ، ܐܝܟ ܒܢܝ̈ ܐܘܡܬܐ، ܚܬܘ̈ܬܐ ܐܚܘܢܘ̈ܬܐ ܓܘ ܐܘܡܬܐ، ܡܢ ܐܬܪ̈ܘܬܐ ܕܓܠܘܬܐ، ܟܡܐ ܗܝܪܬܐ ܡܡܛܘܝܚ ܩܬܝܗܝ ܘܒܡܘܕܝ ܐܘܪ̈ܚܬܐ ܐܢܐ ܗܝܪ̈ܝܬܐ ܡܡܛܘܝܚ، ܐܝܟ ܕܐܡܪܘܟ، ܐܝ ܒܨܘܪܬܐ ܕܟܐ ܡܨܚ ܥܒܕܚ ܠܗ ܩܕ ܚܕ ܡܢܝܢܐ ܡܢ ܕܗܘ ܙܘܙܐ ܝܢ ܕܗܘ ܗܩܬ ܩܕ ܒܫܩܠܐ ܝܘܚ ܝܪܚܐܝܬ ܝܢ ܫܒܬܐܝܬ، ܡܬܚ ܠܗ ܡܪܙܐ ܘܬܢܚ ܐܗܐ ܒܬ ܕܒܚܚ ܠܗ ܩܕ ܗܘܝܢܝ ܗܝܪܬܐ ܩܐ ܕܐܢܝ ܓܢܬ̈ܐ ܘܒܠܟܐ ܒܐܡ̈ܐ ܐܚܪ̈ܢܐ ܐܝܟ ܕܝܗܝ ܩܕ ܓܘ ܫܘܦܢ̈ܐ ܐܚܪ̈ܢܐ ܝܢܐ ܐܕܝܘܡ ܝܘܡܐ ܓܘ ܐܬܪܐ ܕܥܝܪܩ ܘܓܘ ܓܪܒܝܐ، ܓܘ ܡܕܝܢܬ̈ܐ ܐܚܪ̈ܢܐ، ܒܕܒܚܐ ܝܢܐ ܡܢ ܚܝܝܗܝ، ܠܐ ܡܢ ܥܕܢܐ، ܡܢ ܚܝܝܗܝ ܩܕ ܠܐ ܝܢܐ ܒܝܕܥܝܐ ܟܠ ܚܕ دقيقة ܡܘ ܒܬ ܐܬܝܢܝ ܘܡܘ ܒܬ ܩܘܡ ܩܬܝܗܝ. ܠܐܟܐ ܐܚܢܢ ܒܛܥܢܚ ܡܢܬܐ ܡܢ ܟܠܘܟܘܢ ܚܕܐ ܓܗܐ ܐܚܪܬܐ ܘܒܛܠܒܐ ܝܘܚ ܡܢ ܟܠ ܓܫܩܢ̈ܐ ܘܫܪܟܢ̈ܐ ܥܡܢ ܓܘ ܕܐܗܐ ܚܘܪܙܐ ܩܕ ܬܚܡܢܝܬܘܟܘܢ ܒܐܘܪܚܐ ܕFacebook ܕܙܘܥܐ ܡܡܛܝܬܘܢ ܠܗܘܢ ܩܬܢ، ܕܙܘܥܐ ܣܢ ܗܘܙܐ، ܒܬ ܚܕܚ ܫܡܥܚ ܡܢܘܟܘܢ، ܡܢ ܬܚܡܢܝܬܘܟܘܢ، ܡܚܫܚܝܬܘܟܘܢ، ܘܗܪ ܒܗܝ ܥܕܢܬܐ ܒܥܝܢ ܡܕܥܢ ܠܘܟܘܢ ܩܐ ܫܒܬܐ ܕܝܠܗ ܒܐܬܝܐ، ܚܘܪܙܐ ܕܙܘܥܐ ܒܫܒܬܝܐ ܒܬ ܦܐܫ ܦܪܝܣܐ ܡܢ ܡܕܝܢܬܐ ܕܠܘܣ ܐܢܓܠܣ، ܡܢ ܬܓܒܪܢܘܬܐ ܕܠܘܝܐ ܐܢܠܝܠ ܦܛܪܘܣ، ܐܘ ܕܝܠܗ ܬܓܒܪܢܐ ܕܦܢܝܬܐ ܕܠܘܣ ܐܢܓܠܣ. ܡܢ ܬܡܐ ܒܬ ܗܘܝܢܝ ܘܩܐ ܫܒܬܐ ܕܒܬܪ ܡܢܗ ܒܬ ܗܘܝܢܝ ܡܢ ܫܝܟܓܘ ܚܕܐ ܓܗܐ ܐܚܪܬܐ، ܒܬ ܡܩܪܒܝ ܠܝ ܚܘܪܙܐ ܩܬܘܟܘܢ ܡܢܕܪܫ ܒܬܓܒܪܢܘܬܐ ܕܠܘܝܐ ܗܘܪܡܙ ܛܝܪܘ، ܘܒܐܝܟ ܡܩܪܒܢܐ ܕܚܘܪܙܐ ܡܢ ܐܚܘܢܢ ܪܡܝ ܒܗܪܡ ܘܢܝܢܘܣ ܢܝܪܪܝ. ܘܠܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܚܘܪܙܐ، ܚܕ 4، 5 دقايق ܥܪܩܠܚ، ܒܬ ܫܒܩܚ ܠܘܟܘܢ ܒܫܝܢܐ. ܒܗܝܒܝ ܝܘܚ ܩܕ ܒܬ ܚܙܚ ܠܘܟܘܢ ܡܢ ܒܬܪ ܬܪܝ ܫܒ̈ܬܐ ܝܢ ܬܪܘܫܒܐ ܕܬܠܬܐ، ܩܕ ܗܡܘܢܐ ܝܘܢ ܒܬ ܗܘܝܢܝ 1 ܒܢܝܣܢ. ܕܘܣ؟ ܗܐ. ܡܢ ܐܕܝܐ ܒܫܒܩܘܟܘܢ ܝܘܚ ܒܫܝܢܐ، ܗܠ ܬܪܝ ܫܒ̈ܬܐ ܐܚܪ̈ܢܐ. ܦܘܫܘܢ ܒܫܝܢܐ. ܦܘܫܘܢ ܒܫܝܢܐ. ܡܢ ܟܦܪ̈ܐ ܥܡܘܩ̈ܐ، ܓܝܪ̈ܐ ܒܗܘܐ ܡܫܪܘܩ̈ܐ، ܟܦܪ ܢܘܪܐ ܒܕܪܝܐ، ܥܕܘܘܐ ܪܩܐ ܘܡܕܝܐ. ܐܢܝ ܓܒܪ̈ܐ ܬܚܘܡܢܝ̈ܐ، ܡܢ ܓܝܠ ܘܥܡ ܒܙܢܝ̈ܐ، ܫܪܝ ܡܛܝܐ ܘܡܛܝܪ̈ܐ، ܕܫܡܢ ܕܪܝܐ ܗܘܪ̈ܐ. ܓܘܢܩ̈ܐ ܕܐܙܠܝ ܩܐ ܦܠܫܐ، ܠܝܬܠܗܘܢ ܡܢ ܡܘܬܐ ܕܘܪܫܐ، ܚܪܦܐ ܕܣܗܦܐ ܠܨܝܐ، ܐܪܥܐ ܕܚܘܬܗ ܒܫܫܐ. ܗܕܟܐ ܗܘܘ ܐܢܝ ܓܒܪ̈ܐ، ܠܝܬ ܗܘܐ ܒܘܨܪܐ ܒܨܘܪ̈ܐ، ܫܦܝܟ ܠܗܘܢ ܕܡܐ ܙܟܝܐ، ܥܠ ܕܗܘ ܡܕܒܚܐ ܥܠܝܐ. ܚܪܬܐ ܡܢ ܕܐܢܝ ܥܫܝܢ̈ܐ، ܛܘܪ̈ܐ ܘܚܩܠ̈ܐ ܫܡܝܢ̈ܐ، ܕܘܟܪܢ ܘܫܕ ܙܘܥܢ ܒܪܐ ܠܗܘܢ، ܪܐܝ ܠܦܣܩܐ ܡܘܪܝ ܠܗܘܢ. ܡܥܠܝܡ̈ܐ ܡܢܢ ܦܪܝܫ ܠܗܘܢ، ܫܢܬܐ ܥܓܙ ܠܐ ܪܓܫ ܠܗܘܢ، ܚܝ̈ܐ ܝܗܒܠ ܠܗܘܢ ܛܝܡܐ، ܫܒܘܩ ܦܐܫ ܫܡܢ ܪܝܡܐ. ܐܪܥܝ ܝܠܗ ܘܡܬܝ ܘܒܝܬܝ، ܓܘ ܥܠܝܡܘܬܝ ܘܣܒܘܬܝ، ܦܪܬ ܘܕܩܠܬ ܕܫܪܝܢܝ، ܠܝܕ ܡܐܪܥܝ ܡܓܘܓܢܝ. ܒܢܦܫܐ ܪܦܪܦ ܫܡܝܐ، ܫܡܠܢ ܩܬܘܠܝܐ، ܝܩܕܢ ܩܬܘ ܒܬܪܘܨܐ، ܡܢ ܣܗܕܢ ܒܫܩܠܢ ܛܘܦܣܐ.